ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܡܘܚܒ̈ܐ، ܟܠ ܕܘܟܐ ܕܝܬܘܢ ܒܚܝܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܐܕܝܘܡ ܝܠܗ ܝܘܡܐ ܕܬܪܘܫܒܐ، 1 ܒܐܝܪ، 1 ܒܝܪܚܐ ܕ5. ܘܐܢ ܐܠܗܐ ܒܣܡܐ ܠܗ، ܩܘܕܡܐ ܒܗܘܝܐ ܝܠܗ 2 ܒܝܪܚܐ، ܐܝܢܝ ܕܒܢܦܠܐ ܝܠܗ ܕܘܟܪܢܐ ܕܫܡܘܢܝ ܘܒܢܘܢ̈ܗ. ܘܕܐܗܐ ܒܥܐ ܠܝ ܐܗܐ ܚܠܩܬܐ ܥܒܕܢܗ ܥܠ ܕܐܗܐ ܢܣܒܬ، ܥܠ ܕܟܪܐ ܝܢ ܕܘܟܪܢܐ ܕܫܡܘܢܝ ܘܒܢܘܢ̈ܗ. ܒܬ ܗܡܙܡܢ ܩܐ ܕܝܘܟܘܢ ܟܪܝܘܬܐ ܒܠܟܐ، ܡܢܝ ܝܠܗ ܫܡܘܢܝ ܘܒܢܘܢ̈ܗ، ܝܢܐ ܡܫܝܚܝ̈ܐ ܝܢ ܠܐ ܝܢܐ ܡܫܝܚܝ̈ܐ. ܘܒܬ ܥܒܪܢ ܐܡܪܚ ܚܕܟܡܐ ܡܢܕܝܢ̈ܐ ܒܬ ܡܕܥܢ ܠܗܘܢ ܩܐ ܕܝܘܟܘܢ، ܩܕ ܗܘܚ ܐܚܢܢ، ܐܢܐ ܘܐܚܬܘܢ، ܒܠܕ ܒܕܐܗܐ ܬܫܥܝܬܐ ܕܐܗܐ ܩܕܝܫܬܐ ܫܡܘܢܝ ܘܒܢܘܢ̈ܗ. ܡܢܕܝ ܩܕܡܝܐ ܕܒܥܝܢ ܐܡܪܢ، ܐܝܟ ܕܐܢܐ ܗܡܫܐ ܗܡܙܘܡܐ ܝܘܢ ܩܐ ܕܝܘܟܘܢ، ܘܡܢ ܩܕܡ ܚܕܟܡܐ ܝܘܡܢ̈ܐ ܗܡܙܘܡܐ ܠܝ ܩܐ ܕܝܘܟܘܢ ܒܣ ܕܕܘܟܪܢܐ ܕܡܪܝ ܓܝܘܪܓܝܣ ܣܗܕܐ، ܨܠܘܬܗ ܡܛܝ ܩܐ ܟܠܢ. ܐܕܝܘܡ ܐܝܡܢ ܕܗܡܙܡܢ ܩܐ ܕܝܘܟܘܢ ܙܐ ܒܣ ܕܕܘܟܪܢܐ ܕܫܡܘܢܝ ܘܒܢܘܢ̈ܗ، ܡܢܕܝ ܩܕܡܝܐ ܘܐܠܨܝܐ، ܐܢܢܩܝܐ ܕܝܠܗ essential ܩܐ ܟܠܢ ܩܕ ܦܪܡܝܚ ܠܗ، ܝܠܗ ܩܕ ܐܝܡܢ ܒܐܡܪܐ ܝܘܚ ܕܘܟܪܢܐ، ܕܘܟܪܢܐ ܝܠܗ ܡܢ ܠܫܢܐ ܥܬܝܩܐ ܕܩܪܚ ܠܗ، ܣܘܪܝܝܐ، ܐܪܡܝܐ، ܡܥܢܝܐ ܕܝܗ ܕܘܟܪܢܐ ܝܥܢܝ ܕܟܪܐ، commemoration، ܝܢ تذكار. ܘܐܝܟ ܕܐܡܝܪܝ ܩܐ ܕܝܘܟܘܢ ܙܐ ܓܘ ܕܘܟܪܢܐ ܕܡܪܝ ܓܝܘܪܓܝܣ، ܐܕܝܘܡ ܙܐ ܒܐܡܪܐ ܝܘܢ ܩܐ ܕܝܘܟܘܢ، ܥܕܬܐ ܕܝܢ، ܐܚܢܢ ܐܝܡܢ ܕܥܒܕܚ ܕܘܟܪܢܐ ܝܢ ܕܟܪܐ ܕܐܢܝ ܩܕܝܫ̈ܐ، ܐܚܢܢ ܠܐ ܥܒܕܚ ذبائح، ܠܐ ܥܒܕܚ sacrifices، ܠܐ ܝܢܐ ܕܒܚܐ. ܐܠܐ ܐܚܢܢ ܕܒܚܐ ܩܕܡܝܐ ܘܐܚܪܝܐ ܕܐܝܬܠܢ ܝܠܗ ܐܝܟ ܕܐܡܝܪܐ ܝܘܢ، ܕܡܫܝܚܐ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܚܛܝܬ̈ܢ. ܘܐܝܟ ܕܡܠܝܘܬܐ ܗܡܙܘܡܐ ܠܝ ܩܐ ܕܝܘܟܘܢ ܓܘ ܕܘܟܪܢܐ ܕܡܪܝ ܓܝܘܪܓܝܣ، ܐܚܢܢ ܗܝܟ ܥܕܢܐ ܩܕܝܫ̈ܐ ܠܐ ܣܓܕܚ ܠܗܘܢ. ܩܕܝܫ̈ܐ ܠܐ ܣܓܕܚ ܐܠܗ. ܠܝܬܠܢ worship ܩܐ ܕܝܗ، ܠܝܬܠܢ عبادة ܩܐ ܕܝܗ. ܐܚܢܢ ܟܐ ܡܝܩܪܚ ܠܗܘܢ، ܣܒܒ ܐܢܝ ܡܢܝܗܝ ܕܡܝܬ ܠܗܘܢ ܒܘܬ ܚܛܪ ܕܡܫܝܚܐ، ܘܐܢܝ ܕܡܢ ܩܕܡ ܥܕܢܐ ܕܡܝܬ ܠܗܘܢ، ܐܘܦ ܐܢܝ ܒܘܬ ܐܠܗܐ ܕܝܠܗ ܝܫܘܥ ܡܫܝܚܐ، ܐܝܢܐ ܒܐܠܗܘܬܗ ܗܝܓܗ ܗܠܐ تجسد ܠܐ ܝܗܘܐ ܥܒܝܕܐ. ܡܢܕܝ ܕܒܬ ܐܬܢ ܐܠܗ ܒܬ ܗܡܙܡܢ ܩܐ ܕܝܘܟܘܢ، ܐܝܟ ܕܐܡܝܪܝ ܩܘܕܡܐ ܒܢܦܠܐ ܝܠܗ 2 ܒܐܝܪ، 2 ܒܝܪܚܐ ܕ5، ܘܒܬ ܗܘܐ ܕܘܟܪܢܐ ܕܫܡܘܢܝ ܘܒܢܘܢ̈ܗ. ܡܢܝ ܝܠܗ ܫܡܘܢܝ؟ ܘܡܘܕܝ ܝܠܗ ܡܥܢܝܐ ܕܫܡܐ ܕܫܡܘܢܝ؟ ܐܚܢܢ ܡܢܕܝ ܩܕܡܝܐ، ܓܘ ܡܠܬܐ ܕܝܢ ܗܡܫܐ ܠܐ ܐܡܪܚ ܫܡܘܢܝ ܘܒܢܘܢ̈ܗ، ܐܡܪܚ ܒܢܝ̈ ܫܡܘܢܝ. ܗܠܒܬ ܒܢܝ̈ ܫܡܘܢܝ ܠܐ ܝܠܗ ܕܘܙ، ܣܒܒ ܠܝܬ ܠܗ ܚܕ ܡܥܢܝܐ ܒܝܗܒܐ. ܐܝܢܐ ܐܝܡܢ ܕܐܡܪܚ ܫܡܘܢܝ، ܐܘܦ ܓܘ ܟܬܒܐ ܕܚܘܕܪܐ، ܐܝܡܢ ܕܥܒܕܐ ܝܠܗ ܨܠܘܬܐ ܒܕܝܗ، ܩܪܝܐ ܝܠܗ ܕܘܟܪܢܐ ܕܫܡܘܢܝ ܘܕܘܢܗ، ܝܥܢܝ ܕܫܡܘܢܝ ܘܒܢܘܢ̈ܐ ܕܝܗ. ܡܥܢܝܐ ܕܫܡܘܢܝ، ܠܐ ܡܨܚ ܡܫܟܚܚ ܠܗ ܚܬܝܬܐܝܬ، ܝܥܢܝ exactly، ܓܘ ܕܘܟܢ̈ܐ ܦܪ̈ܝܫܐ، ܐܠܐ ܚܕܟܡܐ ܒܐܡܪܐ ܝܢܐ ܩܕ ܒܐܬܝܐ ܝܠܗ ܡܢ ܠܫܢܐ ܥܒܪܝܐ، ܝܥܢܝ Hebrews، ܡܥܢܝܐ ܕܝܗ، Hebrew ܝܠܗ، ܡܥܢܝܐ ܕܝܗ ܝܠܗ ܬܡܢܝܐ. ܡܥܢܝܐ ܕܫܡܘܢܝ ܝܥܢܝ ܬܡܢܝܐ. ܣܒܒ ܐܝܬ ܗܘܐ ܠܗ ܫܒܥܐ ܒܢܘܢ̈ܐ، ܘܫܡܐ ܕܝܗ ܫܡܘܢܝ ܒܗܘܝܐ ܝܠܗ ܬܡܢܝܐ. ܐܝܢܐ ܒܘܩܪܐ ܠܐܟܐ ܝܠܗ ܩܕ ܐܚܢܢ، ܐܢܢܩܝܬܐ ܝܠܗ ܩܕ ܝܕܥܚ ܫܡܘܢܝ ܩܨܬܐ ܕܝܗ، ܬܫܥܝܬܐ ܕܝܗ، ܐܝ ܒܢܘܢܗ ܝܠܗ ܡܢ ܩܕܡ ܡܫܝܚܐ ܝܢ ܡܢ ܒܬܪ ܡܫܝܚܐ ܝܠܗ. ܡܢ ܩܕܡ ܡܫܝܚܐ ܝܢ ܡܢ ܒܬܪ ܡܫܝܚܐ. ممكن ܚܕܟܡܐ ܡܢܢ، ممكن ܪܒܐ، ܩܕ ܝܚܫܒܚ ܩܕ ܫܡܘܢܝ ܘܒܢܘܢܗ ܬܫܥܝܬܐ ܕܝܗ، ܩܨܬܐ ܕܝܗ ܝܠܗ ܓܘ، ܐܝܟ ܣܗܕ̈ܐ ܐܚܪ̈ܢܐ ܕܗܘܝܐ ܝܢܐ ܡܢ ܒܬܪ ܡܫܝܚܐ، ܡܘܬܗ ܘܩܝܡܬܗ ܡܢ ܓܘ ܕܡܝ̈ܬܐ. ܐܝܟ ܕܐܝܬܠܢ ܗܘ ܣܗܕܐ ܩܕܡܝܐ ܕܝܠܗ ܣܛܦܢܘܣ ܓܘ ܦܪܟܣܝܣ ܝܢ أعمال الرسل. ܘܚܪܬܐ ܒܚܙܝܐ ܝܘܚ ܝܥܩܘܒ، ܒܚܙܝܐ ܝܘܚ ܫܡܥܘܢ ܟܐܦܐ، ܒܚܙܝܐ ܝܘܚ ܦܘܠܘܣ ܫܠܝܚܐ، ܒܚܙܝܐ ܝܘܚ ܣܗܕ̈ܐ ܘܩܕܝܫ̈ܐ ܕܠܐ ܡܢܝܢܐ ܕܒܡܝܬܐ ܝܢܐ ܒܘܬ ܚܛܪ ܕܡܫܝܚܐ، ܗܘ ܕܡܝܬ ܠܗ ܒܘܬ ܚܛܪ ܕܝܗ. ܕܦܘܠܘܣ ܫܠܝܚܐ ܐܡܝܪܗ ܓܘ ܓܠܛܝ̈ܐ ܩܐ ܕܝܢ، Galatians، ܐܡܝܪܗ، ܡܫܝܚܐ ܩܡ ܡܚܒ ܠܝ ܘܡܝܬ ܠܗ ܒܘܬ ܚܛܪ ܕܝܝ. ܒܘܬ ܕܐܗܐ ܪܒܐ ܡܢ ܣܗܕ̈ܐ، martyrs، ܪܒܐ ܡܢ ܡܫܝܚܝ̈ܐ ܕܝܢܐ ܡܝ̈ܬܐ، ܡܝ̈ܬܐ ܝܢܐ ܒܘܬ ܚܛܪ ܕܚܘܒܐ ܕܝܫܘܥ ܡܫܝܚܐ. ܐܝܢܐ ܫܡܘܢܝ ܘܩܨܬܐ ܕܝܗ، ܩܕ ܗܘܚ ܒܠܕܘܬܐ ܒܝܗ، ܗܘܝ ܠܢ ܒܠܕܘܬܐ ܒܝܗ، ܫܡܘܢܝ ܠܐ ܝܠܗ ܡܢ ܒܬܪ ܡܫܝܚܐ. ܩܨܬܐ ܕܫܡܘܢܝ ܘܒܢܘܢܗ ܝܠܗ ܡܢ ܩܕܡ ܡܫܝܚܐ. ܝܠܗ ܡܢ ܩܕܡ ܡܫܝܚܐ، ممكن ܒܚܕ 170 ܫܢ̈ܐ، 175 ܫܢ̈ܐ ܙܘܕܐ ܒܨܘܪܐ. ܝܥܢܝ ܡܨܚ ܐܡܪܚ ܕܝܠܗ ܒܠܟܐ ܓܘ ܫܢܬܐ ܕ164، ܩܛܠܐ ܕܝܗ ܘܩܛܠܐ ܕܝܠܗ ܝܠܗ 164 BC، before Christ، ܝܥܢܝ قبل الميلاد. يا رب، ܒܘܩܪܐ ܒܬ ܐܬܐ، ܩܨܬ ܫܡܘܢܝ ܝܠܗ، ܐܒܗ̈ܬܐ ܐܡܝܪܐ ܝܢܐ ܒܘܬ ܕܝܗ، ܝܥܢܝ آباء الكنيسة ܐܡܝܪܐ ܝܢܐ ܒܘܬ ܕܝܗ، ܝܢ ܠܐ ܝܠܗ ܗܕܟ؟ ܠܐ، ܠܐ ܝܠܗ ܗܕܟ. ܪܒܐ ܡܢ ܬܫܥܝܬ̈ܐ ܕܩܕܝܫ̈ܐ ܕܐܝܬܠܢ، ܐܢ ܝܠܗ ܩܨܬ ܕܡܪܝ ܬܐܘܡܐ، ܫܠܝܚܐ ܕܡܪܢ، ܐܢ ܝܠܗ ܩܨܬ ܕܡܪܝ ܣܪܓܝܣ، ܡܪܝ ܒܟܘܣ، ܡܪܝ ܙܝܥܐ، ܩܨܬ ܕܡܪܝ ܥܒܕܝܫܘܥ ܩܐ ܛܘܦܣܐ، ܣܗܕܐ ܘܩܕܝܫܐ، ܩܨܬ ܕܡܪܝ ܓܝܘܪܓܝܣ، ܘܪܒܐ ܡܢ ܩܕܝܫ̈ܐ ܕܐܝܬܠܢ، ܥܕܬܐ ܕܡܕܢܚܐ ܘܥܕܬ̈ܐ ܐܚܪ̈ܢܐ ܟܐ ܥܒܕܐ ܕܘܟܪܢܐ ܕܝܗ. ܐܢܝ ܪܒܐ ܡܢܝܗܝ ܦܝܫܐ ܝܢܐ ܟܬܝܒܐ ܒܐܒܗ̈ܬܐ ܕܥܕܬܐ، ܒܒܒܘ̈ܬܐ ܕܥܕܬܐ. ܐܝܢܐ ܩܨܬ ܕܫܡܘܢܝ ܘܒܢܘܢܗ ܝܠܗ ܡܢ ܓܘ ܟܬܒܐ ܩܕܝܫܐ. ܡܢ ܓܘ ܟܬܒܐ ܩܕܝܫܐ ܘܓܘ سفر المكابيين، ܝܢ ܟܬܒܐ ܕܡܩܒܝ̈ܐ. ܐܚܢܢ ܒܠܫܢܐ ܕܝܢ ܩܪܚ ܠܗ ܟܬܒܐ ܕܡܩܒܝ̈ܐ، سفر المكابيين، ܘܐܡܪܚ ܗܘ سفر ܕܬܪܝ، ܗܘ ܟܬܒܐ ܬܪܝܢܐ، ܘܩܦܠܐܘܢ 7. Maccabees، ܝܥܢܝ Second Maccabees chapter 7. ܬܡܐ ܒܬ ܚܙܚ ܩܨܬ ܕܫܡܘܢܝ ܘܩܨܬ ܕܒܢܘܢ̈ܐ ܕܝܗ. ܚܕ ܐܢܫܐ ܒܬ ܐܡܪ، ܪܒܐ ܨܦܝܝ، ܐܦܣܩܘܦܐ ܡܪܝ ܥܒܕܝܫܘܥ، ܐܢܬ ܗܡܙܘܡܐ ܝܘܬ ܩܐ ܕܝܢ ܒܣ ܕسفر المكابيين، ܝܥܢܝ ܟܬܒܐ ܕܡܩܒܝ̈ܐ. ܐܚܢܢ ܓܘ ܟܬܒܐ ܩܕܝܫܐ ܠܝܬܠܢ ܟܬܒܐ ܕܡܩܒܝ̈ܐ. ܟܬܒܐ ܕܡܩܒܝ̈ܐ ܠܝܬܢ. ܐܝܢ ܕܘܙ ܝܠܗ. ܓܘ ܕܐܗܐ ܟܬܒܐ ܕܐܝܬܢ ܐܕܝܘܡ ܓܘ ܐܝܕܢ، ܐܝܢܝ ܕܚܕܟܡܐ ܡܢ ܥܕܬ̈ܐ، ܘܥܕܬܐ ܕܝܢ، ܘܥܕܬ̈ܐ ܐܚܪ̈ܢܐ ܒܘܫ ܙܘܕܐ ܟܐ ܩܒܠܝ ܠܗ، ܟܬܒܐ ܕܡܩܒܝ̈ܐ، ܝܢ Maccabees، ܝܢ سفر المكابيين، ܠܝܬܢ ܓܘ ܕܐܢܝ أسفار قانونية ܩܪܝ ܠܗܘܢ، ܝܢ biblical books. ܐܝܢܐ ܐܗܐ ܦܝܫܐ ܝܠܗ ܟܬܝܒܐ ܘܝܦܐܫ ܚܘܫܒܢܐ، سفر المكابيين، ܝܢ ܟܬܒܐ ܕܡܩܒܝ̈ܐ، ܝܦܐܫ ܚܘܫܒܢܐ ܐܝܟ ܚܕ ܟܬܒܐ ܩܢܘܢܝܐ ܓܘ ܥܕܬ̈ܐ، ܐܝܟ ܐܝ ܩܕܡܝܬܐ ܥܕܬܐ ܕܝܢ. ܐܚܢܢ ܟܐ ܩܒܠܚ ܠܗ ܟܬܒܐ ܕܡܩܒܝ̈ܐ، سفر المكابيين ܟܐ ܩܒܠܚ ܠܗ، سفر ܝܫܘܥ ܒܪ ܣܝܪܐ، ܟܬܒܐ ܕܝܫܘܥ ܒܪ ܣܝܪܐ ܥܕܬܐ ܕܡܕܢܚܐ ܟܐ ܩܒܠܐ ܠܗ. ܩܐ ܒܘܬ ܕܐܗܐ ܟܬܒܐ ܕܡܩܒܝ̈ܐ ܐܝܬܠܢ ܟܬܒܐ ܩܕܡܝܐ، ܐܝܟ ܕܐܝܬܠܢ ܩܘܪ̈ܢܬܝܐ 1 ܘ2، ܗܕܟܐ ܡܩܒܝ̈ܐ ܙܐ ܐܝܬܠܢ 1 ܘ2. ܒܘܬ ܕܐܗܐ ܩܨܬ ܕܫܡܘܢܝ ܘܒܢܘܢ̈ܗ ܝܠܗ ܓܘ ܟܬܒܐ ܕܡܩܒܝ̈ܐ ܐܝܟ ܕܐܡܝܪܝ، ܓܘ ܩܦܠܐܘܢ ܕ7، ܝܢ سفر المكابيين الإصحاح 7. ܓܘ ܕܐܝܢ ܐܝܡܢ ܓܫܘܩܐ ܝܘܚ ܒܩܪܝܐ ܝܘܚ، ܒܚܙܝܐ ܝܘܚ ܩܕ ܩܦܠܐܘܢ 7 ܗܡܙܘܡܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ: ܘܩܘܡ ܠܗ ܒܕܐܢܝ ܝܘܡܢ̈ܐ ܦܝܫ ܠܗܘܢ ܕܒܝܩܐ ܫܒܥܐ ܐܚܘܢܘ̈ܬܐ ܥܡ ܝܡܝܗܝ. ܘܦܝܫܐ ܝܗܘܘ ܓܘܢܓܪ̈ܐ ܡܢ ܡܠܟܐ، ܘܦܝܫܐ ܝܗܘܘ ܡܘܠܝܨܐ، ܝܥܢܝ، ܐܝܟ ܕܐܡܪܚ، force ܥܒܝܕܐ ܝܗܘܐ، ܩܕ ܡܘܕܝ؟ ܐܟܠܝ ܒܣܪܐ، ܛܢܦܐ ܕܚܙܘܪܐ. ܘܡܘܝܐ ܠܗܘܢ ܘܡܘܬܒ ܠܗܘܢ ܩܡ ܕܝܗܝ ܟܠܗ ܬܗܪ̈ܐ ܕܡܢܕܝܢ̈ܐ ܕܓܘܢܓܪ̈ܐ. ܩܡ ܡܝܬܝ ܠܗܘܢ، ܝܗܘܐ ܣܟܝܢܝܬ̈ܐ، ܐܢ ܝܗܘܐ ܢܝܣܪ̈ܝܬܐ، ܐܢ ܝܗܘܐ ܛܚܢ̈ܐ ܕܢܘܪܐ ܓܘܪ̈ܐ، ܡܘܝܐ ܠܗܘܢ ܡܘܬܒ ܠܗܘܢ ܩܡ ܥܝܢܐ ܕܫܡܘܢܝ ܘܥܝܢܐ ܕܫܒܥܐ ܒܢܘܢ̈ܗ ܩܕ ܡܙܕܥܝ ܠܗܘܢ ܩܕ ܐܟܠܝ ܒܣܪܐ ܕܚܙܘܪ̈ܐ. ܐܗܐ ܡܢܕܝ ܐܝܡܢ ܝܠܗ ܩܘܘܡܐ ܘܐܝܟܐ ܝܠܗ ܩܘܘܡܐ؟ ܐܗܐ ܡܢܕܝ ܩܘܘܡܐ ܝܠܗ، ܐܝܟ ܚܕܟܡܐ ܒܐܡܪܐ ܝܢܐ ܓܘ ܐܢܛܝܟܝܐ، ܐܢܛܝܟܝܐ ܗܝܓܗ ܝܗܘܐ ܣܘܪܝܐ. ܘܗܝܓܗ، ܝܥܢܝ ܒܫܢܬܐ ܕ164، 165 ܡܢ ܩܕܡ ܡܫܝܚܐ، قبل الميلاد، before Christ، ܗܝܓܗ ܐܝܬ ܗܘܐ ܚܕ ܡܠܟܐ ܪܒܐ ܚܢܦܐ ܝܗܘܐ، ܘܐܗܐ ܡܠܟܐ ܝܗܘܐ Hellenistic، ܝܗܘܐ ܝܘܢܝܐ ܒܓܢܣܐ ܕܝܗ. ܐܢܛܝܟܘܣ ܟܐ ܦܐܫ ܩܪܝܐ، Antiochus Epiphanes، ܡܚܠܝܬܐ ܩܛܥܚ ܠܗ ܠܐܟܐ. ܫܡܗ ܦܐܫ ܗܘܐ ܩܪܝܐ ܐܢܛܝܟܘܣ ܐܦܝܦܢܝܣ، ܝܢ ܐܦܝܦܢܝܣ، ܘܐܗܐ ܡܠܟܐ ܝܗܘܐ ܗܝ ܥܕܢܐ ܚܟܘܡܐ، ܝܢ ܝܗܘܐ ܡܫܠܛܐ ܥܠ ܝܣܪܝܠ، ܡܠܟܘܬܐ ܕܝܣܪܝܠ، ܘܦܠܣܛܝܢ، ܘܣܘܪܝܐ ܘܐܢ ܓܒܢ̈ܐ. ܐܗܐ ܡܠܟܐ ܝܗܘܐ ܪܒܐ ܚܢܦܐ. ܩܐ ܒܘܬ ܕܐܗܐ ܦܩܝܕܐ ܝܗܘܐ ܩܕ ܟܠܗ ܓܪܓ ܣܓܕܝ ܠܐܠܗ̈ܐ ܕܨܢܡ̈ܐ ܕܐܢܝ ܐܝܬ ܗܘܐ ܠܗܘܢ، ܕܝܘܢܝ̈ܐ. ܘܐܗܐ ܗܠܒܬ ܒܐܬܝܐ ܝܠܗ، ܐܢܛܝܟܘܣ ܝܠܗ ܐܝܟ ܕܐܡܪܚ ܚܕ ܡܢ، ܐܡܪܚ، أحفاد، ܢܘܓ̈ܐ ܕAlexander the Great، ܝܢ الإسكندر الكبير ܩܪܚ ܠܗ، ܓܢܒܪܐ، ܝܢ ܡܘܕܝ ܕܝܠܗ. ܐܗܐ ܝܗܘܐ ܚܕ ܡܢ ܢܘܓ̈ܐ ܕܝܗ. ܒܘܬ ܕܐܗܐ ܗܘ ܚܟܡ ܗܘܐ، ܐܝܟ ܕܐܡܝܪܝ، ܥܠ ܣܘܪܝܐ، ܘܒܕܗܝ ܥܕܢܐ ܙܐ ܥܠ ܡܠܟܘܬܐ ܕܝܣܪܝܠ، ܝܢ ܐܪܥܐ ܕܝܣܪܝܠ. ܘܩܕ ܡܕܟܪܢ ܡܢܕܪܫ ܩܕ ܐܗܐ ܝܠܗ ܒܗܘܝܐ ܩܨܬ 164، 165 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܘܬ ܕܐܗܐ ܦܝܫܐ ܝܢܐ ܩܪܝܐ ܫܡܘܢܝ ܘܒܢܘܢ̈ܐ ܕܝܗ ܦܝܫܐ ܝܢܐ ܩܪܝܐ ܩܕ ܐܬܝ ܐܟܠܝ ܡܢ ܒܣܪܐ ܕܚܙܘܪ̈ܐ ܘܣܓܕܝ ܒܚܦܨܠܗ ܝܢ ܗܘ ܐܚܪܢܐ ܠܐܠܗ̈ܐ ܕܝܘܢܝ̈ܐ، Hellenistic gods. ܟܝܢܝܬܐ ܝܠܗ ܩܕ ܐܝܟ ܕܝܗܘܐ ܕܢܝܐܝܠ ܓܘ ܐܪܥܐ ܕܒܒܠ، ܕܪܒܐ ܡܢܕܝܢ̈ܐ ܠܐ ܩܘܒܠܐ ܠܗ ܡܢ ܡܠܟܐ ܢܒܘܟܕܢܨܪ، ܗܪ ܗܕܟܐ ܐܘܦ ܫܡܘܢܝ ܘܒܢܘܢ̈ܗ ܠܐ ܩܘܒܠ ܠܗܘܢ ܩܕ ܐܟܠܝ ܒܣܪܐ ܕܚܙܘܪܐ، ܣܒܒ ܐܗܐ ܝܗܘܐ ܕܪܩܘܒܠ ܢܡܘܣܐ، ܝܢ شريعة، ܝܢ law، ܕܝܗܘܐ شريعة ܕܐܠܗܐ ܦܝܫܬܐ ܝܗܒܠܬܐ ܩܐ ܛܝܦܐ ܝܗܘܕܝܐ. ܘܗܝܟ ܥܕܢܐ ܫܡܘܢܝ ܘܒܢܘܢ̈ܗ ܠܐ ܓܘܫܩ ܠܗ ܘܚܙܐ ܠܗ ܩܕ ܐܢܝ ܐܣܒܒ̈ܐ ܕܝܢܐ ܡܘܬܒܐ، ܐܢܝ ܙܝܢ̈ܐ، ܣܝܦܐ ܘܢܝܣܪ̈ܝܬܐ ܘܡܐܢ̈ܐ ܕܢܘܪܐ ܘܫܪܟܐ ܕܡܢܕܝܢ̈ܐ، أصلاً ܚܕ ܟܪ، ܚܕ ܡܥܒܕܢܘܬܐ، ܐܝܟ ܕܐܡܪܚ ܚܕ influence ܠܐ ܥܒܕ ܠܗ ܥܠܝܗܝ ܩܕ ܕܥܪܝ ܡܢ ܣܓܕܬܐ ܕܐܠܗܐ ܘܙܕܥܝ ܡܢ ܡܘܬܐ ܘܕܥܪܝ ܡܢ ܣܓܕܬܐ ܕܐܠܗܐ. ܘܟܡܐ ܒܣܡܬܐ ܝܠܗ ܘܐܡܪܚ، ܐܢ ܐܚܢܢ ܙܐ ܐܝܟ ܟܪ̈ܣܛܝܢܐ ܕܝܘܚ ܒܚܝܐ ܓܘ ܕܐܢܝ ܕܪ̈ܐ، ܩܕ ܐܝܡܢ ܕܐܬܐ ܚܕ ܫܘܠܛܢܐ ܠܐ ܒܣܝܡܐ، ܝܢ ܐܬܐ ܒܪܘܢܐ ܕܐܒܕܢܐ، ܝܢ Antichrist، ܝܐ ܪܒ ܡܘ ܒܬ ܥܒܕܚ ܐܝܡܢ ܕܚܙܚ ܩܕ ܚܕ ܦܘܩܕܢܐ ܒܬ ܦܠܛ ܩܕ ܦܝܫܝ ܩܛܝܠܐ ܟܪ̈ܣܛܝܢܐ؟ ܡܘ ܒܬ ܗܘܐ ܟܠܝܬܐ؟ ܡܘ ܒܬ ܗܘܝܐ موقف؟ ܡܘ ܒܬ ܗܘܐ stance ܕܝܢ ܐܝܟ ܟܪ̈ܣܛܝܢܐ ܗܝ ܥܕܢܐ؟ ܩܐ ܒܘܬ ܕܐܢܐ ܗܡܘܢܐ ܝܘܢ ܩܕ ܫܡܘܢܝ ܐܦܢ ܠܐ ܝܗܘܐ ܡܫܝܚܝܬܐ، ܣܒܒ ܐܝܟ ܕܐܡܝܪܝ ܗܠ ܡܫܝܚܐ ܠܐ ܝܗܘܐ ܐܬܝܐ. ܐܦܢ ܐܝ ܠܐ ܝܗܘܐ ܡܫܝܚܝܬܐ، ܠܐ ܐܝ ܘܠܐ ܒܢܘܢ̈ܗ، ܐܝܢܐ ܝܗܘܐ ܒܪܬܐ ܕܐܠܗܐ، ܘܝܠܘ ܙܐ ܝܗܘܐ ܒܢܘܢ̈ܐ ܕܐܠܗܐ، ܣܒܒ ܟܐ ܢܛܪܝ ܗܘܘ ܠܦܘܩܕܢ̈ܐ ܕܐܠܗܐ ܘܠܟܠܗ ܩܢܘܢ̈ܐ ܕܐܠܗܐ. ܩܐ ܒܘܬ ܕܐܗܐ ܡܢܕܝ ܡܥܓܒܢܐ ܒܚܙܝܐ ܝܘܚ ܩܕ ܠܐ ܝܠܗ ܡܕܟܘܪܐ ܩܐ ܕܝܢ ܟܬܒܐ ܩܕܝܫܐ ܓܘ ܟܬܒܐ ܕܡܩܒܝ̈ܐ، سفر المكابيين، ܝܢ the Book of Maccabees، ܠܐ ܝܠܗ ܡܕܟܘܪܐ ܩܐ ܕܝܢ ܒܘܬ ܓܘܪܗ. ܐܠܐ ܐܝܬܠܗܘܢ ܚܕ ܡܠܦܢܐ ܕܫܡܗ ܝܗܘܐ ܐܠܝܥܙܪ. ܒܚܙܝܐ ܝܘܚ ܓܘ ܩܦܠܐܘܢ ܕ7 ܕܟܬܒܐ ܕܬܪܝ ܕܡܩܒܝ̈ܐ، ܡܝܬܘܝܐ ܝܢܐ ܗܘ ܒܪܘܢܗ ܩܕܡܝܐ. ܗܠܒܬ ܫܡܐ ܕܝܠܘ ܩܕ ܡܘܕܥܢܘܬܐ، ܐܢܝ ܡܢܘܟܘܢ ܒܥܝ ܝܕܥܝ ܠܗܘܢ ܫܡܢ̈ܐ، ܫܡܐ ܕܝܡܐ ܝܠܗ ܫܡܘܢܝ، ܡܥܢܝܐ ܕܝܗ ܬܡܢܝܐ. ܘܒܪܘܢܗ ܝܠܗ ܩܕܡܝܐ ܓܕܝ، ܗܘ ܕܬܪܝ ܡܩܒܝ، ܗܘ ܕܬܠܬܐ ܬܪܣܝ، ܗܘ ܕܐܪܒܥܐ ܚܒܪܘܢ، ܗܘ ܕܚܡܫܐ ܚܒܨܘܢ، ܗܘ ܐܚܪܢܐ ܕܐܫܬܐ ܒܟܘܣ، ܗܘ ܕܫܒܥܐ ܝܘܢܕܒ، ܝܘܢܕܒ. ܘܐܝܟ ܕܐܡܝܪܝ، ܥܡ ܡܠܦܢܐ ܐܠܝܥܙܪ. So ܡܝܬܘܝܐ ܝܢܐ ܩܐ ܒܪܘܢܗ ܩܕܡܝܐ، ܘܐܚܪܢܐ ܐܝܟ ܕܐܡܝܪܝ، ܡܠܟܐ ܛܠܒܐ ܝܠܗ ܡܢܗ ܩܕ ܐܟܠ ܒܣܪܐ ܕܚܙܘܪܐ، ܘܗܘ ܒܟܠܝܐ ܝܠܗ. ܘܡܢܕܝ ܒܣܝܡܐ ܝܠܗ ܩܕ ܝܡܐ ܐܝ ܡܩܘܝܐ ܩܐ ܒܢܘܢ̈ܐ ܕܝܗ. ܫܒܥܐ ܒܢܘܢ̈ܗ ܩܡ ܥܝܢܗ، ܐܝ ܡܩܘܝܐ. ܒܐܬܝܐ ܝܠܗ ܠܟܣ ܕܗܘ ܩܕܡܝܐ: ܒܪܘܢܝ، ܐܢܬ ܝܘܬ ܦܬܚ ܠܘܟ ܡܪܒܥܐ ܕܝܝ، ܐܢܬ ܝܘܬ ܗܘ ܩܕܡܝܐ، ܐܢܬ ܗܘܝ ܛܘܦܣܐ ܩܐ ܐܚܘܢܘ̈ܬܘܟ. ܝܥܢܝ torture، تعذيب، ܐܘܦ ܐܕܝܘܡ، ܓܘ ܕܪܐ ܕܐܕܝܘܡ ܠܐ ܥܒܕܐ ܠܗ. ܡܢ ܫܠܚܬܐ ܕܟܘܣܐ ܘܫܠܚܬܐ ܕܓܠܕܐ ܕܪܝܫܐ ܕܒܪܘܢܐ ܩܕܡܝܐ، ܘܡܘܬܐ ܕܝܗ ܒܐܘܪ̈ܚܬܐ ܦܪ̈ܝܫܐ. ܒܐܬܝܐ ܝܢܐ ܠܒܪܘܢܐ ܕܬܪܝ، ܡܝܬܘܝܐ ܝܢܐ ܐܘܦ ܗܘ، ܡܚܙܘܝܐ ܝܢܐ ܩܕ ܕܐܟܝ ܐܚܘܢܗ ܗܘ ܩܕܡܝܐ ܦܝܫܠܗ ܩܛܝܠܐ. ܐܝܢܐ ܐܘ ܒܪܘܢܐ ܕܬܪܝ، ܗܘ ܙܐ ܕܠܐ ܬܚܡܢܬܐ، ܘܒܟܠܝܐ ܝܠܗ ܒܗܝܡܢܘܬܗ ܩܕ ܡܐܬ ܒܘܬ ܚܛܪ ܕܐܠܗܐ ܝܗܘܐ، ܝܢ ܐܠܗܐ ܒܪܝܢܐ ܕܫܡܝܐ ܘܐܪܥܐ. ܒܪܘܢܐ ܕܬܠܬܐ، ܡܝܬܘܝܐ ܝܢܐ. ܐܘܦ ܐܢܝ ܦܩܕܐ ܝܢܐ ܩܕ ܪܫܗ ܘܠܫܢܗ، ܡܚܠܝܬܐ، ܠܫܢܗ ܦܐܫ ܩܛܝܥܐ. ܒܩܛܥܝܐ ܝܢܐ ܠܫܢܐ ܕܝܗ، ܦܪܡܘ ܝܢܐ ܠܫܢܐ ܕܝܗ. ܗܪ ܗܕܟ ܙܐ ܐܢ ܓܫܩܬ ܓܘ ܬܫܥܝܬܐ ܡܫܝܚܝܬܐ، ܝܥܢܝ ܓܘ Christian، ܐܡܪܚ history، ܒܚܙܝܐ ܝܘܚ ܐܘܦ ܩܘܪܝܩܘܣ، ܩܕܝܫܐ ܡܪܝ ܩܘܪܝܩܘܣ، ܝܗܘܐ ܓܘ ܬܪܝ ܫܢ̈ܐ ܬܠܬܐ، ܐܝܡܢ ܕܠܫܢܗ ܡܠܟܐ ܦܪܡܘ ܠܗ، ܘܫܢܬܐ 301 ܡܢܕܝ، ܦܪܡܘ ܠܗ ܠܫܢܗ، ܒܚܫܒܐ ܝܠܗ ܩܕ ܠܐ ܗܡܙܡ، ܐܝܢܐ ܠܐ ܝܠܗ ܒܝܕܥܝܐ ܩܕ ܐܠܗܐ ܡܨܐ ܕܝܗܒܠ ܗܡܙܡܬܐ. ܐܝܟ ܕܐܠܗܐ ܡܪܢ ܝܫܘܥ ܡܫܝܚܐ ܕܝܠܗ ܐܠܗܢ، ܕܐܠܗ ܒܣܓܕܐ ܝܘܚ، ܝܗܒܠ ܠܗ ܗܡܙܡܬܐ ܒܦܘܡܐ ܕܐܢܝ ܝܠ̈ܐ ܙܥܘܪ̈ܐ ܨܒܝ̈ܐ، ܕܝܗܘܐ ܡܝܨܐ ܡܢ ܚܠܒܐ ܕܝܡܗ، ܫܒܝܩ ܠܗܘܢ ܚܠܒܐ ܕܝܡܗ، ܫܘܪܐ ܠܗܘܢ ܡܩܘܚܐ ܘܒܐܡܪܐ ܐܝܡܢ ܕܡܫܝܚܐ ܥܒܪܗ ܓܘ ܐܘܪܫܠܡ، ܐܘܫܥܢܐ ܒܡܪ̈ܘܡܐ، ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ. ܝܠ̈ܐ ܙܥܘܪ̈ܐ ܓܘ 40 ܝܘܡܢ̈ܐ، ܒܠܟܐ ܙܘܕܐ ܒܨܘܪܐ، ܡܫܝܚܐ ܝܗܒܠ ܠܗ ܗܡܙܡܬܐ ܩܐ ܕܝܗܝ. ܗܕܟܐ ܐܘܦ ܐܗܐ ܒܪܘܢܐ ܕܫܡܘܢܝ ܐܝܡܢ ܕܩܛܥ ܠܗܘܢ ܠܫܢܗ، ܒܚܫܒܐ ܝܗܘܐ ܩܕ ܠܐ ܡܨܝ ܗܘܐ ܗܡܙܡ ܗܘܐ، ܐܝܢܐ ܗܡ ܒܬ ܗܡܙܡ. ܘܐܝܡܢ ܕܗܡܙܡ ܒܬ ܗܡܙܡ، ܒܬ ܡܢܟܣ ܠܡܠܟܐ. ܒܪܘܢܐ ܕܐܪܒܥܐ، ܐܘܦ ܗܘ ܡܝܬܘܝܐ ܝܢܐ ܩܕ ܦܐܫ ܩܛܝܠܐ، ܘܒܓܘܢܓܪ̈ܐ ܪܒܐ ܪܒܐ ܦܪ̈ܝܫܐ، ܐܡܪܚ، ܡܡܪܘܝܐ ܝܢܐ ܘتعذيب ܥܒܕܘܢܐ. ܗܝܓܗ ܐܝܡܢ ܓܢܓܘܪܐ ܝܢܐ، ܘܟܕ ܩܪܒܘܢܐ ܝܠܗ ܒܐܡܪܐ ܡܢ ܩܕܡ ܡܘܬܐ ܕܝܗ، ܓܘܘܒܐ ܝܠܗ ܐܗܐ ܒܪܘܢܐ ܕܐܪܒܥܐ ܕܫܡܘܢܝ، ܒܐܡܪܐ ܝܠܗ، ܒܐܡܪܐ ܝܠܗ، ܐܢ ܩܪܝܬܘܢ ܠܗ ܓܘ ܡܩܒܝ̈ܐ، ܡܩܒܝ̈ܐ 2، ܩܦܠܐܘܢ 7 ܘܓܪܓܐ ܕ14، ܝܥܢܝ سفر المكابيين، ܐܡܪܚ الثاني، الإصحاح 7 وآية 14. ܒܐܡܪܐ ܝܠܗ ܗܘ ܒܪܘܢܐ ܡܢ ܩܕܡ ܡܐܬ، ܒܐܡܪܐ ܝܠܗ ܒܘܫ ܨܦܝܝ ܝܠܗ ܡܘܬܐ ܕܓܘܢܓܪܐ ܒܐܝܕܐ ܕܒܪܢܫܐ، ܣܒܒ ܐܝܬܢ ܗܝܒܝ، ܐܝܬܢ ܣܒܪܐ ܕܚܝ̈ܐ ܕܩܝܡܬܐ ܡܢ ܐܠܗܐ ܒܥܠܡܐ ܕܥܬܝܕ. ܣܒܒ ܐܗܐ ܩܝܡܬܐ، resurrection، ܓܘ ܕܗܝ ܥܕܢܐ، 167، 164 ܡܢ ܩܕܡ ܡܫܝܚܐ، ܝܗܘܐ ܓܘ مفهوم ܕܝܗܘܕܝ̈ܐ ܦܝܫܬܐ ܩܘܒܠܬܐ، ܩܕ ܐܝܬܢ ܩܝܡܬܐ ܕܡܢ ܓܘ ܕܡܝ̈ܬܐ. ܐܝܢܐ ܚܙܝ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܢܐ ܐܘܦܢ ܡܝܬܢ، ܒܚܦܨܠܗ ܒܥܝܢ ܐܡܪܢ، ܐܘܦܢ ܡܝܬܢ، ܐܢܐ ܒܬ ܡܝܬܢ ܓܘ ܓܘܢܓܪܐ، ܐܝܢܐ ܐܝܬܢ ܗܝܒܝ ܕܩܝܡܬܐ. ܐܝܢܐ ܩܐ ܕܝܘܟ ܡܠܟܐ، ܒܐܡܪܐ ܝܠܗ ܒܪܘܢܐ ܕܫܡܘܢܝ ܗܘ ܕܐܪܒܥܐ، ܩܐ ܕܝܘܟ ܡܠܟܐ ܐܢܛܝܟܘܣ، ܩܝܡܬܐ ܕܚܝ̈ܐ ܗܝܟ ܥܕܢܐ ܠܐ ܗܘܝ ܠܘܟ. ܩܝܡܬܐ ܐܒܕܝܢܝܬܐ ܗܝܟ ܠܐ ܗܘܝ ܠܘܟ. ܣܒܒ ܝܗܘܐ ܟܦܘܪܐ ܘܩܛܘܠܐ. ܘܩܝܡܬܐ ܐܒܕܝܢܝܬܐ ܠܐ ܗܘܝܐ ܐܘܦ ܩܐ ܕܝܢ ܐܢ ܝܘܚ ܚܛܝ̈ܐ. ܐܢ ܝܘܚ ܚܛܝ̈ܐ ܘܡܝܬܚ ܓܘ ܚܛܝܬܐ، ܗܝܟ ܥܕܢܐ ܩܝܡܬܐ ܕܚܝ̈ܐ ܠܐ ܗܘܝܐ ܩܐ ܕܝܢ، ܐܠܐ ܕܝܘܢ ܐܒܕܝܢܝܬܐ ܐܝ ܒܬ ܗܘܝܐ. ܚܪܬܐ ܐܝܡܢ ܒܪܘܢܐ ܕܐܪܒܥܐ ܒܩܛܠܘܗ ܝܢܐ، ܡܝܬܘܝܐ ܝܢܐ ܩܐ ܒܪܘܢܐ ܕܚܡܫܐ، ܐܘܦ ܗܘ ܐܡܪܚ ܦܝܫܐ ܝܠܗ ܓܘܢܓܪܐ ܘܦܝܫܐ ܝܠܗ ܩܛܝܠܐ. ܘܒܪܘܢܐ ܕܐܫܬܐ، ܗܪ ܐܘܦ ܗܘ ܒܐܬܝܐ ܝܠܗ ܐܘܦ ܗܘ ܩܐ ܡܠܟܐ ܡܢܚܘܣܐ ܝܠܗ ܐܢܛܝܟܘܣ، ܒܐܡܪܐ ܝܠܗ، ܠܐ ܦܝܫܬ ܡܘܚܠܛܐ، ܐܚܢܢ ܒܘܬ ܓܢܢ، ܐܚܢܢ ܐܢܐ ܒܘܬ ܓܢܢ، ܐܢܐ ܓܘܢܓܪ̈ܐ ܟܠܗ ܩܒܘܠܐ ܝܘܚ، ܩܕ ܠܐ ܒܚܦܨܠܗ ܝܢ ܗܘ ܐܚܪܢܐ ܚܛܚ ܩܡ ܐܠܗܢ. ܐܝܢܐ ܐܢܬ ܠܐ ܚܫܒܬ، ܩܐ ܡܠܟܐ ܒܐܡܪܐ ܝܠܗ، ܗܝܟ ܠܐ ܚܫܒܬ ܩܕ ܒܬ ܓܠܒܬ ܐܢܬ ܣܒܒ ܟܠܐ ܠܘܟ ܕܪܩܘܒܠ ܕܐܠܗܐ. ܗܝܟ ܥܕܢܐ ܠܐ ܚܫܒܬ ܝܐ ܡܠܟܐ ܐܢܛܝܟܘܣ ܩܕ ܐܢܬ ܒܬ ܓܠܒܬ ܣܒܒ ܟܠܐ ܠܘܟ ܕܪܩܘܒܠ ܕܐܠܗܐ. ܘܡܢܝ ܕܟܠܐ ܕܪܩܘܒܠ ܕܐܠܗܐ، ܗܝܟ ܥܕܢܐ ܡܢܬܝܬܐ ܩܐ ܕܝܗ ܠܝܬܢ. ܗܝܓܗ ܐܝܡܢ ܕܒܪܘܢܐ ܕܫܒܥܐ ܡܝܬܘܝܐ ܝܢܐ ܩܕ ܦܐܫ، ܐܡܪܚ ܐܘܦ ܗܘ ܩܕ ܦܐܫ ܩܛܝܠܐ، ܗܘ ܒܪܘܢܐ ܐܚܪܝܐ ܝܠܗ، ܫܡܗ ܝܠܗ ܝܘܢܕܒ، ܐܝܟ ܕܐܡܝܪܝ، ܐܬܝܐ ܝܠܗ ܝܡܗ. ܚܙܝܡܘܢ. ܟܝܢܝܬܐ ܝܠܗ ܩܕ ܐܢܐ ܐܫܬܐ ܒܢܘܢ̈ܐ ܕܫܡܘܢܝ ܐܝܡܢ ܕܩܛܝܠܐ ܠܗܘܢ ܩܡ ܥܝܢܐ ܕܝܗ ܩܡ ܩܛܠܝ ܠܗܘܢ. ܩܡ ܥܝܢܐ ܕܝܗ ܩܡ ܩܛܠܝ ܠܗܘܢ. ܩܕ ܡܘܕܝ؟ ممكن ܙܕܥܐ ܘܕܥܪܐ ܡܢ ܗܝܡܢܘܬܗ. ܐܝܢܐ ܠܐ ܝܠܗ ܒܝܕܥܝܐ ܡܠܟܐ ܟܦܘܪܐ ܐܢܛܝܟܘܣ ܩܕ ܫܡܘܢܝ ܘܒܢܘܢ̈ܗ ܦܝܫܐ ܝܗܘܘ ܡܠܝܐ ܡܢ ܚܠܥܬܐ ܕܪܘܚܐ ܕܩܘܕܫܐ. ܦܝܫܐ ܝܗܘܘ ܡܠܝܐ ܡܢ موهبة الروح القدس. The gift of the Holy Spirit. ܡܠܝܐ ܝܗܘܘ ܐܢܝ ܐܢܫ̈ܐ. ܩܐ ܒܘܬ ܕܐܗܐ ܡܘܬܐ ܗܝܟ ܥܕܢܐ أصلاً ܚܕ ܡܢܕܝ ܠܐ ܝܗܘܐ ܩܐ ܕܝܗ، ܐܠܐ ܝܗܘܐ ܫܢܬܐ. ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܕܝܫܐ ܩܐ ܕܝܢ، ܐܢܐ ܒܣܡܝ ܝܠܗ ܘܒܥܝܢ ܗܕܝܐ ܡܝܬܢ ܩܕ ܡܢ ܡܫܝܚܐ ܗܘܢ. ܡܝܬܢ ܗܕܝܐ ܩܕ ܡܢ ܡܫܝܚܐ ܗܘܢ. ܒܘܬ ܕܐܗܐ ܐܝܡܢ ܕܡܝܬܘܝܐ ܝܢܐ ܒܪܘܢܐ ܕܫܡܘܢܝ ܗܘ ܐܚܪܝܐ ܝܘܢܕܒ، ܐܝܟ ܕܐܡܝܪܝ ܩܡ ܥܝܢܐ ܕܝܗ ܐܫܬܐ ܩܛܝܠܐ ܠܗܘܢ. ܡܘ ܒܚܫܒܐ ܝܬܘܢ ܝܡܐ ܒܬ ܥܒܕܐ؟ ܒܐܡܪܐ ܝܠܗ ܓܘ ܓܪܓܐ ܕ27 ܡܢ ܡܩܒܝ̈ܐ 2، ܝܢ مكابيين الثاني، ܩܦܠܐܘܢ 7، ܓܪܓܐ ܕ27. ܒܐܡܪܐ ܗܝܓܗ ܫܡܘܢܝ ܒܐܡܪܐ ܐܬܐ ܠܗ ܘܒܪܟ ܠܗ ܩܡ ܐܩܠܐ ܕܒܪܘܢܗ. ܚܙܝܡܘܢ، ܝܡܐ ܐܬܐ ܠܗ ܒܪܟ ܠܗ ܩܡ ܐܩܠܐ ܕܒܪܘܢܗ ܘܛܠܒ ܠܗ ܡܢܗ ܩܕ ܦܐܫ ܗܘܐ ܒܚܕܐ ܐܘܪܚܐ، ܐܡܪܚ ܡܘܣܠܝܐ ܗܘ ܡܢܕܝ ܕܝܗܘܐ ܦܝܫܐ ܥܒܝܕܐ ܒܡܠܟܐ. ܒܐܡܪܐ ܘܒܠܫܢܐ ܕܐܒܗ̈ܬܐ، ܐܢܐ ܘܕܝܢ ܒܠܫܢܐ عبري، ܗܘܡܙܡ ܠܗ ܡܢ ܒܪܘܢܗ، ܣܒܒ ܐܢܛܝܟܘܣ ܝܗܘܐ Greek ܝܗܘܐ، ܝܗܘܐ ܝܘܢܝܐ، ܠܐ ܝܠܗ ܦܪܡܘܝܐ. ܒܐܡܪܐ ܗܝ ܫܡܘܢܝ ܒܠܫܢܐ ܕܥܒܪܝܐ، ܡܨܢ ܐܡܪܢ ܗܘܡܙܡ ܠܗ ܡܢ ܒܪܘܢܗ. ܐܡܝܪܗ ܩܐ ܕܝܗ ܒܪܘܢܝ، ܝܡܐ، ܐܡܝܪܗ ܒܪܘܢܝ، ܪܚܡ ܥܠܝ، ܥܒܘܕ ܪ̈ܚܡܐ ܡܢܝ. ܚܙܝܡܘܢ ܝܡܐ ܡܘܕܝ ܝܠܗ ܒܐܡܪܐ. ܠܗܝ ܕܐܢܐ ܩܡ ܛܥܢܢܘܟ ܓܘ ܟܣܝ ܬܫܥܐ ܝܪ̈ܚܐ، ܘܩܡ ܡܡܨܢܘܟ ܬܠܬ ܫܢ̈ܐ، ܘܩܡ ܓܪܘܣܢܘܟ ܘܩܡ ܡܝܬܝܢܘܟ ܠܕܐܗܐ ܩܘܡܬܐ. ܐܢܐ ܩܡ ܥܒܕܢ ܠܗ ܐܗܐ ܫܘܠܐ ܩܐ ܕܝܘܟ. ܒܥܝܢ ܡܢܘܟ ܒܪܘܢܝ، ܓܫܩ ܒܫܡܝܐ ܘܒܐܪܥܐ، ܘܟܠ ܡܢܕܝ ܕܐܝܬܢ ܓܘܝܗܝ، ܘܦܪܡܝ ܘܚܙܝ. ܟܠ ܡܢܕܝ، ܝܥܢܝ، ܡܢ ܗܝܟ ܡܢܕܝ، ܐܢܝ ܐܠܗܐ ܥܒܝܕܐ ܝܠܗ، ܟܠ ܡܢܕܝ ܕܒܚܙܝܐ ܝܘܬ. ܐܘܦ ܐܘܓܓ ܕܒܢܝ̈ܢܫܐ ܐܠܗܐ ܩܡ ܥܒܕ ܠܗ. ܠܐ ܗܕܟܐ ܙܕܥܬ ܡܢ ܕܐܗܐ ܕܝܘܢܐ، ܡܢ ܕܐܗܐ ܠܐ ܨܦܝܝ ܐܢܫܐ. ܐܠܐ ܐܘܦ ܐܢܬ ܗܘܝ ܫܪܝܟܐ ܡܢ ܐܚܘܢܘ̈ܬܘܟ، ܘܩܒܠ ܥܠ ܓܢܘܟ ܡܘܬܐ، ܩܕ ܒܪ̈ܚܡܐ ܡܢܕܪܫ ܗܘܝ ܥܠܘܟܘܢ، ܩܕ ܐܘܦ ܐܢܬ ܡܛܬ ܠܐܚܘܢܘ̈ܬܘܟ. ܒܘܬ ܕܐܗܐ ܒܚܙܝܐ ܝܘܚ ܐܝܡܢ ܐܗܐ ܡܢܕܝ ܝܡܐ ܒܐܡܪܐ ܝܠܗ ܩܐ ܒܪܘܢܗ، ܐܘܦ ܗܘ ܒܪܘܢܐ ܕܫܒܥܐ ܦܝܫܐ ܝܠܗ ܩܛܝܠܐ ܘܩܒܘܠܐ ܟܠܝܠܐ ܕܣܗܕܘܬܐ. ܚܪܬܐ ܒܚܙܝܐ ܝܘܚ ܓܘ ܟܬܒܐ ܕܡܩܘܝܐ، ܗܪ ܐܗܐ ܩܦܠܐܘܢ 7 ܘܓܪܓܐ ܕ28، ܒܐܡܪܐ ܝܠܗ ܗܝܓܗ ܕܟܪܐ ܕܐܗܐ ܫܡܘܢܝ ܩܕܝܫܬܐ ܗܘܐ ܠܒܘܪܟܬܐ، ܟܕ ܚܙܐ ܠܗ ܗܝ ܕܫܒܥܐ ܒܢܘܢ̈ܗ ܒܚܕ ܝܘܡܐ ܦܝܫ ܠܗܘܢ ܩܛܝܠܐ، ܗܝܓܗ ܐܘܦ ܗܝ ܡܝܬ ܠܗ ܥܠ ܗܝܒܝ ܕܩܝܡܬܐ، ܥܠ ܗܝܒܝ ܕܠܓܒܐ ܕܡܪܝܐ. ܪܒܐ ܡܥܓܒܢܬܐ ܝܠܗ ܩܨܬܐ ܕܫܡܘܢܝ، ܡܨܢ ܡܕܒܩܢܗ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܒܚܕ ܦܨܠܐ ܡܢ ܒܢܘܢ̈ܐ ܕܐܝܘܒ ܟܐܢܐ، ܩܕ ܐܢܝ 10 ܒܢܘܢ̈ܗ ܡܝܬ ܠܗܘܢ، ܐܝܢܐ ܠܐ ܒܓܘܢܓܪ̈ܐ. ܐܝ ܙܐ ܣܛܢܐ ܒܘܚܠ ܠܗ ܒܐܝܘܒ ܟܐܢܐ، ܬܠܚ ܠܗ ܒܝܬܐ ܥܠܗ، 10 ܒܢܘܢ̈ܗ ܡܝܬ ܠܗܘܢ. ܐܝܢܐ ܐܝܘܒ ܟܐܢܐ ܐܡܝܪܗ: ܡܪܝܐ ܟܐ ܝܗܒܠ ܘܡܪܝܐ ܟܐ ܫܩܠ. ܐܝܢܐ ܩܨܬ ܕܫܡܘܢܝ ܚܕܟܐ ܒܘܫ ܦܪܝܫܬܐ، ܐܝ ܒܚܙܝܐ ܩܡ ܥܝܢܐ ܕܓܢܗ، ܐܢ ܫܒܥܐ ܒܢܘܢ̈ܐ ܩܕ ܓܘ ܡܪܒܥܐ، ܓܘ ܟܣܐ ܕܝܗ ܩܡ ܛܥܢܐ ܠܗܘܢ، ܩܡ ܡܡܨܐ ܠܗܘܢ، ܩܡ ܓܪܘܣܐ ܠܗܘܢ، ܩܡ ܥܝܢܐ ܕܝܗ ܠܐ ܦܝܫܐ ܒܘܪܟܐ، ܩܕ ܗܘܐ ܚܠܘܠܐ ܘܪܩܕܝ ܘܙܡܪܝ ܘܚܕܝܐ ܫܡܘܢܝ ܒܒܢܘܢ̈ܗ ܘܒܢܘܓܗ، ܐܠܐ ܒܚܙܝܐ ܩܡ ܥܝܢܐ ܕܓܢܗ ܡܘܬܐ ܕܒܢܘܢ̈ܗ، ܡܘܬܐ ܕܒܢܘܢ̈ܗ. ܝܐ ܪܒ، ܐܡܢܝ ܝܡܐ، ܐܝܢܝ ܝܡܐ ܡܢܘܟܘܢ، ܐܝܢܝ ܕܒܫܡܥܐ ܝܬܘܢ، ܒܬ ܩܒܠܐ ܥܠ ܓܢܗ ܐܗܐ ܡܢܕܝ؟ ܐܝܢܝ ܝܡܐ؟ ܐܕܝܘܡ ܐܝܟ ܕܐܡܪܢ، ܐܢ ܚܕܐ ܝܡܐ ܚܕ ܒܪܘܢܗ ܬܠܘܩܐ ܝܠܗ، ܟܠܗ ܕܘܢܝܐ ܗܘܝܐ ܝܠܗ ܣܡܝܬܐ ܓܘܪܐ ܩܡ ܥܝܢܐ ܕܝܗ. ܘܚܕܟܡܐ ܡܢܝܗܝ ܒܣܪܒܐ ܝܢܐ ܘܒܟܦܪܐ ܝܢܐ ܒܐܠܗܐ ܕܝܢܐ ܗܘܡܢܐ ܒܝܗ، ܣܒܒ ܒܪܘܢܝܗܝ ܝܢ ܒܪܬܝܗܝ ܒܡܝܬܐ ܝܢܐ. ܒܡܝܬܐ ܝܢܐ. ܩܡܘ ܫܡܘܢܝ ܠܐ ܝܗܘܐ ܝܡܐ ܐܝܟ ܟܠܘܟܘܢ؟ ܐܝܢܐ ܩܡ ܥܝܢܐ ܕܓܢܗ. ܣܒܒ ܫܡܘܢܝ ܐܝܬ ܗܘܐ ܠܗ ܗܝܒܝ ܕܥܬܝܕ. ܣܒܒ ܫܡܘܢܝ ܐܝܬ ܗܘܐ ܠܗ ܣܒܪܐ ܕܩܝܡܬܐ ܕܡܢ ܓܘ ܕܡܝ̈ܬܐ. ܘܐܝܐ ܩܕܡ ܡܫܝܚܐ ܝܗܘܐ، 165 ܫܢ̈ܐ ܡܢ ܩܕܡ ܡܫܝܚܐ، ܦܝܫܐ ܝܠܗ ܩܛܝܠܬܐ ܓܘ ܐܢܛܝܟܝܐ ܝܢ ܓܘ ܣܘܪܝܐ ܕܐܕܝܘܡ. ܝܐ ܪܒ، ܡܘܕܝ ܒܘܬ ܕܝܢ ܐܚܢܢ ܕܝܘܚ ܟܪ̈ܣܛܝܢܐ؟ ܡܘܕܝ ܐܚܢܢ ܒܘܬ ܕܝܢ ܕܝܘܚ ܟܪ̈ܣܛܝܢܐ؟ ܕܐܝܬܠܢ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܝ ܚܛܝܐ ܘܒܘܬ ܚܛܪ ܕܝܘܟܘܢ، ܘܝܗܒܠ ܠܗ ܒܩܝܡܬܗ ܕܡܢ ܓܘ ܕܡܝ̈ܬܐ، ܓܠܒ ܠܗ ܥܠ ܣܛܢܐ ܘܥܠ ܡܘܬܐ ܘܥܠ ܚܛܝܬܐ. ܐܝܟ ܕܐܡܝܪܗ ܒܦܘܡܗ ܩܕܝܫܐ، ܐܚܬܘܢ ܒܬ ܥܒܪܝܬܘܢ ܓܘ ܐܘܠܨܢ̈ܐ، ܒܬ ܥܒܪܝܬܘܢ ܓܘ ܓܘܢܓܪ̈ܐ، ܒܬ ܗܘܝܬܘܢ persecuted، ܐܝܢܐ ܕܥܡܘܢ ܩܕ ܐܢܐ ܓܠܒ ܠܝ ܠܥܠܡܐ. ܐܢܐ ܓܠܒ ܠܝ ܠܥܠܡܐ. ܒܣ ܐܚܢܢ ܐܝܟ ܟܪ̈ܣܛܝܢܐ ܩܕ ܡܫܝܚܐ ܡܝܬ ܠܗ ܒܘܬ ܚܛܪ ܕܝܢ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ ܘܩܡ ܝܗܒܠ ܠܢ ܐܗܐ ܗܝܒܝ، ܟܡܐ ܐܚܢܢ ܓܪܓ ܗܘܝ ܠܢ ܗܘ ܣܒܪܐ ܕܡܛܝܬܐ ܠܚܝ̈ܐ ܐܒܕܝܢܝ̈ܐ. ܕܡܫܝܚܐ ܐܡܝܪܗ: ܐܝܟܐ ܕܐܢܐ ܝܘܢ، ܝܐ ܒܒܐ، ܐܘܦ ܐܢܝ ܬܡܐ ܗܘܝ. ܩܐ ܟܠܢ. ܐܝܢܐ ܫܡܘܢܝ ܗܠܐ ܠܐ ܝܗܘܐ ܚܙܝܬܐ ܩܐ ܡܫܝܚܐ. ܡܫܝܚܐ ܒܐܬܝܐ ܝܠܗ ܡܢ ܒܬܪ ܡܢܗ ܒ164 ܫܢ̈ܐ. ܒܬܪ 160 ܫܢ̈ܐ. ܐܝܢܐ ܗܘܡܢܬܐ ܝܗܘܐ ܒܐܠܗܐ ܚܝܐ. ܐܕܝܐ ܠܐܟܐ ܒܬ ܐܬܚ، ممكن ܩܐ ܚܬܡܬܐ ܕܐܗܐ ܗܡܙܡܬܝ ܒܬ ܐܡܪܢ: يا رب، ܡܘܕܝ علاقة ܐܚܢܢ ܐܝܬܠܢ؟ ܐܚܢܢ ܐܝܟ ܟܪ̈ܣܛܝܢܐ ܕܗܘܡܢ ܠܗ ܒܦܪܘܩܢ ܕܝܠܗ ܝܫܘܥ ܡܫܝܚܐ، ܐܚܢܢ ܡܘܕܝ علاقة ܐܝܬܠܢ ܒܕܐܢܝ ܣܗܕ̈ܐ ܘܒܕܐܢܝ ܩܕܝܫ̈ܐ؟ ܘܐܝܟ ܕܐܡܝܪܝ ܐܢܐ ܠܐ ܥܒܪܢ ܪܒܐ ܓܘ ܕܐܗܐ ܡܢܕܝ، ܣܒܒ ܒܝܘܡܐ ܕܕܘܟܪܢܐ ܕܡܪܝ ܓܝܘܪܓܝܣ ܗܡܙܡ ܠܝ، ܐܡܝܪܝ ܩܕ ܐܚܢܢ ܐܢܝ ܣܗܕ̈ܐ ܘܐܢܝ ܩܕܝܫ̈ܐ ܦܓܪܝܗܝ ܝܠܗ ܡܝܬܐ. ܐܝܟ ܫܡܘܢܝ ܘܒܢܘܢ̈ܗ، ܦܓܪܝܗܝ ܝܠܗ ܡܝܬܐ. ܐܝܢܐ ܪܘܚܝܗܝ ܡܝܬܐ ܝܠܗ؟ ܚܣ ܠܝ. ܩܡܘ ܪܘܚܐ ܕܡܫܝܚܐ ܓܘ ܦܪܕܝܣܐ ܡܝܬܐ ܝܗܘܐ؟ ܚܣ ܠܝ. ܩܡܘ ܪܘܚܐ ܕܡܫܝܚܐ ܩܡ ܡܥܒܪܗ ܠܦܪܕܝܣܐ ܡܝܬܐ ܝܗܘܐ؟ ܚܣ ܠܝ. ܣܒܒ ܡܫܝܚܐ ܓܘ ܠܒܐ ܕܐܪܥܐ ܨܠܐ ܠܗ، ܡܘܟܪܙ ܠܗ، ܐܝܟ ܕܐܡܝܪܗ ܦܛܪܘܣ ܩܐ ܕܝܢ، ܠܓܢܬ̈ܐ ܕܐܢܝ ܡܢ ܙܒܢܐ ܕܛܘܦܢܐ، ܡܢ ܩܕܡ، ܡܢ ܙܒܢܐ ܕܐܕܡ ܫܘܪܐ ܠܗ ܡܫܝܚܐ ܡܟܪܘܙܐ ܩܐ ܕܝܗܝ. ܩܐ ܒܘܬ ܕܐܢܝ ܣܗܕ̈ܐ ܘܩܕܝܫ̈ܐ ܠܐ ܝܢܐ ܡܝܬܐ. ܩܡܘ ܐܒܪܗܡ ܘܐܝܣܚܩ ܘܝܥܩܘܒ ܡܝܬܐ ܝܢܐ؟ 2000 ܫܢ̈ܐ ܡܢ ܩܕܡ ܡܫܝܚܐ، ܐܒܪܗܡ ܘܐܝܣܚܩ ܘܝܥܩܘܒ ܡܝܬܐ ܝܢܐ. ܐܝܢܐ ܡܘܕܝ ܐܡܝܪܗ ܡܫܝܚܐ ܒܘܬ ܕܝܗܝ؟ ܐܡܝܪܗ: ܩܡܘ ܠܐ ܩܪܐ ܠܘܟܘܢ ܒܣ ܩܝܡܬܐ ܕܡܝܬܐ، ܐܝܟ ܕܡܘܟܪܙ ܠܝ ܩܐ ܕܝܘܟܘܢ، ܕܐܠܗܐ ܝܠܗ ܐܠܗܐ ܕܐܒܪܗܡ، ܐܝܣܚܩ ܘܕܝܥܩܘܒ، ܐܠܗܐ ܠܐ ܝܠܗ ܕܡܝܬܐ ܐܠܐ ܕܚܝ̈ܐ. ܒܣ ܕܐܟܝ ܝܐ ܡܪܝܐ، ܐܝܟ ܕܐܡܝܪܝ، ܕܐܟܝ ܝܐ ܡܪܝܐ، ܠܐܒܪܗܡ، ܐܝܣܚܩ ܘܝܥܩܘܒ 2000 ܫܢ̈ܐ ܝܐ ܡܪܢ ܡܢ ܩܕܡ ܕܝܘܟ ܡܝܬܐ ܝܢܐ، ܒܣ ܕܐܟܝ ܕܒܩܪܝܐ ܚܝ̈ܐ؟ ܠܐ ܝܢܐ ܚܝ̈ܐ. ܬܟܘܪܘܢ ܕܗܘ ܠܥܙܪ، ܠܥܙܪ ܝܗܘܐ judgment ܕܝܗ ܡܢܝ ܝܗܘܐ ܥܒܕܗ؟ ܐܒܪܗܡ ܝܗܘܐ ܥܒܕܗ. ܩܐ ܕܗܘ ܡܣܟܢܐ ܠܥܙܪ، ܐܒܪܗܡ ܐܡܝܪܗ ܕܘܠܗ ܬܝܒܐ ܓܘ ܚܦܩܐ ܕܝܝ، ܬܝܒܐ ܝܠܗ ܓܘ ܐܚܕܢܐ ܕܐܒܪܗܡ، ܬܝܒܐ ܝܠܗ ܓܘ bosom ܕܐܒܪܗܡ، ܝܥܢܝ ܠܐ ܝܠܗ ܓܘ ܚܦܩܐ، ܝܥܢܝ ܡܢܗ ܝܠܗ ܓܘ ܡܢܝܚܬܐ، ܓܘ ܦܪܕܝܣܐ. ܐܝܢܐ ܩܐ ܕܗܘ ܐܚܪܢܐ، ܗܘ ܙܢܓܝܢ، ܕܪ̈ܚܡܐ ܠܐ ܥܒܕ ܗܘܐ، ܩܕ ܚܙܐ ܠܘܟܘܢ ܟܡܐ ܝܗܘܐ ܙܢܓܝܢ ܠܦܬܐ ܕܐܪܥܐ، ܐܝܢܐ ܙܘܙ̈ܐ ܠܐ ܩܡ ܗܝܪܐ ܠܗ. ܟܠܐ ܠܗ ܓܘ ܓܘܢܓܪܐ. ܗܘ ܙܘܙܐ ܠܐ ܐܡܝܪܗ ܩܐ ܐܒܪܗܡ ܒܝܗܒܢ ܠܘܟ ܐܢܝ ܙܘܙ̈ܐ ܕܐܝܬ ܠܝ ܡܥܒܪܝ ܠܦܪܕܝܣܐ، ܣܒܒ ܙܘܙ̈ܗ ܦܝܫ ܠܗܘܢ ܓܘ ܬܠܩܐ. ܙܘܙ̈ܐ ܕܝܢ ܙܐ ܘܙܘܙ̈ܐ ܕܝܘܟ ܘܕܝܟܝ ܟܠܗ ܒܬ ܐܙܠܝ ܓܘ ܬܠܩܐ. ܠܐ ܦܝܕܐ ܠܢ. ܠܐ ܡܨܐ ܠܗܘܢ ܐܢ ܙܘܙ̈ܐ ܕܐܝܬ ܗܘܐ ܠܗ، ܗܘ ܕܗܒܐ ܕܐܝܬ ܗܘܐ ܠܗ ܗܘ ܐܢܫܐ ܙܢܓܝܢ، ܩܕ ܡܨܝ ܗܘܐ ܗܝܪܝ ܗܘܐ، ܩܕ ܡܨܝ ܗܘܐ، ܚܣ ܠܝ ܩܕ ܐܡܪܢ، as if ܝܗܒܠ ܗܘܐ ܩܐ ܐܒܪܗܡ، ܩܕ ܐܒܪܗܡ ܡܥܒܪ ܗܘܐ ܠܦܪܕܝܣܐ. ܐܡܝܪܗ ܠܐ ܒܪܘܢܝ، ܬܟܘܪ، ܬܟܘܪ، ܐܢܬ ܓܘ ܚܝܘܟ ܩܘܒܠ ܠܘܟ ܒܘܣܡܐ ܘܐܘܐ ܓܘܢܓܪܐ. ܒܘܬ ܕܐܗܐ ܗܘ ܒܬ، ܝܥܢܝ ܠܥܙܪ ܒܬ ܡܢܝܚ ܠܐܟܐ ܘܐܢܬ ܒܬ ܓܢܓܪܬ. So ܡܢܝ ܝܗܘܐ ܥܒܕܐ judgment ܕܝܗ؟ ܐܒܪܗܡ ܝܗܘܐ ܥܒܕܐ. ܕܐܟܝ ܐܒܪܗܡ ܒܥܒܕ ܠܗ؟ ܐܒܪܗܡ ܡܝܬܐ ܝܠܗ. ܩܡܘ ܐܚܢܢ ܝܘܚ ܐܝܟ ܬܘܕܝܬ̈ܐ ܐܚܪ̈ܢܐ ܗܡܢܚ؟ ܠܐ، ܐܚܢܢ ܗܡܢܚ ܩܕ ܪ̈ܘܚܬܐ ܚܝ̈ܐ ܝܢܐ. ܡܘܕܝ ܒܘܬ ܚܕ ܒܬ ܐܡܪ، ܒܠܟܐ ܒܐܡܪ ܡܢܕܝܢ̈ܐ ܐܚܪ̈ܢܐ. Okay، ܐܢܐ ܗܡܙܘܡܢ ܡܢ ܟܬܒܐ ܩܕܝܫܐ، ܗܡܙܘܡܢ ܡܢ الكتاب المقدس. ܡܘܕܝ ܒܘܬ ܕܗܘ ܐܢܫܐ، ܐܢ ܝܬܘܢ ܩܪܝܐ، ܗܘ ܐܢܫܐ ܐܢ ܩܪܚ ܠܗ ܓܘ ܟܬܒܐ ܕܡܠܟ̈ܐ، ܐܘ ܕܬܪܝ، سفر الملوك الثاني، Kings 2، ܐܡܪܚ ܩܪܚ ܠܗ، ܘܩܦܠܐܘܢ 13، ܘܓܪܓܐ ܕ20 ܗܠ 21. ܡܘܕܝ، ܠܐܟܐ ܡܘܕܝ ܝܘܚ ܒܚܙܝܐ ܡܢ ܓܪܓܐ ܕ20 ܘ21؟ ܒܐܡܪܐ ܝܠܗ، ܗܡܙܘܡܐ ܝܠܗ ܒܣ ܐܠܝܫܥ، ܕܘܣܬܐ ܕܐܠܝܐ ܢܒܝܐ. ܒܐܡܪܐ ܝܠܗ ܩܕ ܐܠܝܫܥ ܡܝܬ ܠܗ ܘܛܘܡܪܗܘܢ. ܘܗܝܓܗ ܐܝܬ ܗܘܐ ܚܕ ܦܠܫܐ ܒܝܠ، ܐܡܪܚ، ܡܘܐܒ ܘܒܢܝ̈ ܝܣܪܝܠ. So ܒܐܬܝܐ ܝܢܐ ܒܐܡܪܐ، ܐܡܪܚ، ܩܕ ܩܒܪܝ ܗܘܘ ܚܕ ܐܢܫܐ، ܘܚܙܐ ܠܗܘܢ ܐܢܝ ܐܢܫ̈ܐ ܕܡܘܐܒ ܘܝܢܐ ܒܐܬܝܐ، ܡܘ ܥܒܕ ܠܗܘܢ؟ ܙܕܥ ܠܗܘܢ. ܐܘܐ ܐܢܫܐ ܝܗܘܕܝܐ، ܘܡܘ ܥܒܕ ܠܗܘܢ؟ ܫܩܠ ܠܗܘܢ ܪܦܝ ܠܗܘܢ ܓܘ ܩܒܪܐ ܕܐܠܝܫܥ. ܪܦܝ ܠܗܘܢ، ܐܝܡܢ ܕܪܦܝ ܠܗܘܢ ܓܘ ܩܒܪܐ ܕܐܠܝܫܥ، ܗܘ ܐܢܫܐ ܐܚܟܝ ܩܝܬ ܠܗ ܒܓܪܡܐ ܕܐܠܝܫܥ، ܪܥܫ ܠܗ، ܚܝܐ ܠܗ. ܐܝ ܠܐ ܝܠܗ ܡܪܝ ܥܒܕܝܫܘܥ ܒܐܡܪܐ. ܠܐ ܝܢܐ ܐܒܗ̈ܬܐ ܕܥܕܬܐ ܕܡܕܢܚܐ ܒܐܡܪܐ. ܝܠܗ ܓܘ ܟܬܒܐ ܩܕܝܫܐ. ܓܘ Bible ܒܓܢܗ. ܓܘ Bible. ܓܘ الكتاب المقدس. ܩܪܝܡܘܢ ܝܠܗ. Second Kings chapter 13 verses 20 ܗܠ 21. سفر الملوك الثاني، الإصحاح 13 ܐܡܪܚ، ܘܡܢ آية 20 ܗܠ 21. ܡܠܟ̈ܐ ܬܪܝ، ܟܬܒܐ ܕܡܠܟ̈ܐ ܬܪܝ، ܩܦܠܐܘܢ 13، ܓܪܓܐ ܕ20 ܘ21. ܝܥܢܝ ܐܘܐ ܐܢܫܐ ܝܗܘܕܝܐ ܝܗܘܐ. ܐܚܟܝ ܐܚܪܢܐ ܕܘܢܐ ܒܚܙܝܐ ܕܘܢܐ ܐܢܝ ܐܢܫ̈ܐ ܕܡܘܐܒ ܒܐܬܝܐ ܝܢܐ ܙܕܥ ܠܗܘܢ، ܒܐܡܪܐ ܚܪܝܫܐ ܪܘܦܝ ܠܗܘܢ ܓܘ ܩܒܪܐ ܕܐܠܝܫܥ. ܐܝܟ ܒܝܕܥܝܐ ܕܐܟܝ ܗܘܐ ܗܝܓܗ. ܐܝܢܐ ܡܢ ܓܠܕܐ ܓܠܕܐ ܝܢܐ ܪܘܦܘ ܬܡܐ. ܘܐܚܟܝ ܩܝܬ ܠܗ ܒܓܪܡܐ ܕܐܠܝܫܥ ܐܘܐ ܐܢܫܐ ܚܝܐ ܠܗ. ܐܢ ܒܓܪܡܐ ܕܐܠܝܫܥ ܢܒܝܐ، نبي ܗܘܐ، ܩܕܝܫܐ ܝܗܘܐ، ܩܡ ܠܗ. ܒܣ ܗܘ ܕܝܠܗ ܗܘܡܢܐ ܒܡܪܢ ܝܫܘܥ ܡܫܝܚܐ ܡܘܕܝ؟ ܗܘ ܕܒܫܩܠܐ ܝܠܗ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ ܡܘܕܝ؟ ܐܘܐ ܠܐ ܚܝܐ؟ ܠܐ ܚܝܐ؟ ܐܡܝܢ، ܒܬ ܚܝܐ. ܣܒܒ ܐܚܢܢ ܚܝܘܕܐ ܝܘܚ ܦܓܪܢ ܗܕܝܐ ܕܚܝܐ، ܐܝܡܢ ܒܫܩܠܐ ܝܘܚ ܦܓܪܐ ܘܕܡܐ ܕܡܪܢ، ܦܝܫܐ ܝܠܗ ܡܩܘܕܫܐ ܒܟܗܢܐ ܫܪܝܪܐ، ܟܗܢܐ ܕܝܠܗ ܣܝܡܝܕܐ ܩܘܒܠܐ. ܐܝܡܢ ܕܐܚܢܢ ܒܫܩܠܐ ܝܘܚ ܦܓܪܐ ܘܕܡܐ ܕܡܪܢ، ܦܓܪܐ ܘܕܡܐ ܕܡܪܢ ܚܝܘܕܐ ܝܠܗ ܓܘ ܦܓܪܢ ܘܕܡܗ ܓܘ ܕܡܢ. ܐܚܢܢ ܗܕܝܐ ܒܚܝܐ ܝܘܚ، ܘܐܝܡܢ ܕܡܝܬܚ ܟܝܢܐܝܬ ܝܠܗ، ܣܒܒ ܡܫܝܚܐ ܚܝܐ ܝܠܗ، ܐܘܦ ܐܚܢܢ ܒܬ ܚܝܚ. ܗܠܒܬ ܐܢܐ ܒܐܡܪܐ ܝܘܢ ܗܘ ܐܢܫܐ ܡܗܘܡܢܐ، ܗܘ ܐܢܫܐ مؤمن، ܗܘ ܐܢܫܐ faithful ܕܝܠܗ ܩܐ ܐܠܗܐ. ܠܐ ܩܕ ܐܚܟܝ ܐܡܪ ܚܕ ܐܢܫܐ ܝܠܗ ܐܚܟܝ ܒܫܡܐ ܟܪܣܛܝܢܐ. ܝܥܢܝ ܐܘܦܢ ܝܠܗ ܟܪܣܛܝܢܐ، ܐܘܦܢ ܝܠܗ ܥܡܝܕܐ، ܐܘܦܢ ܚܕ ܓܗܐ ܓܘ ܚܝܘܗ ܫܩܝܠܐ ܦܓܪܐ ܘܕܡܐ ܕܡܪܢ، ܠܐ ܗܝܪܗ. ܣܒܒ ܓܪܓ ܗܘܝ ܠܢ ܗܘ ܐܣܘܪܐ ܐܝܟ ܕܐܡܝܪܐ ܝܘܢ ܗܡܫܐ ܒܟܬܒܐ ܩܕܝܫܐ. ܗܡܫܐ ܒܟܬܒܐ ܩܕܝܫܐ. Relationship ܒܐܠܗܢ ܩܕ ܗܘܝ ܠܢ ܩܕ ܐܚܢܢ ܚܝܚ ܒܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܚܝܐ ܝܠܗ ܡܪܢ، ܐܘܦ ܐܚܢܢ ܒܬ ܚܝܚ. ܐܘܦ ܐܢܝ ܣܗܕ̈ܐ ܘܩܕܝܫ̈ܐ ܡܘܚܒ̈ܝ ܗܕܟܐ ܝܢܐ. ܚܝܐ ܝܢܐ. ܡܘܝܐ ܠܝ ܩܐ ܕܝܘܟܘܢ آيات، ܡܘܝܐ ܠܝ ܩܐ ܕܝܘܟܘܢ verses ܓܘ ܕܘܟܪܢܐ ܕܡܪܝ ܓܝܘܪܓܝܣ ܡܢ ܟܬܒܐ ܕܓܠܝܢܐ. ܚܕ ܚܬܢ ܚܙܐ ܠܝ ܟܬܝܒܬܐ ܝܗܘܐ ܩܡܘ، ܣܒܒ ܐܢܐ ܐܡܝܪܝ ܟܬܒܐ ܕܓܠܝܢܐ ܝܢ Revelation، رؤيا يوحنا، ܐܡܪܚ ܥܕܬܐ ܕܡܕܢܚܐ ܠܐ ܩܒܠܐ ܠܗ. ܒܘܩܪܬܐ ܝܗܘܐ ܚܕ ܡܢ ܚܬܘ̈ܬܐ ܩܡܘܕܝ ܓܘ Facebook. ܡܢ ܗܩܘܬܐ ܝܠܗ ܒܩܪܐ، ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܣܒܒ ܐܝܬܠܢ ܚܕܟܡܐ أسفار، ܚܕܟܡܐ ܟܬܒ̈ܐ، ܝܥܢܝ ܥܕܬܐ ܠܐ ܝܠܗ ܩܘܒܠܬܐ. ܣܒܒ ܐܗܐ ܟܬܒܐ ܩܕܝܫܐ ܕܝܠܗ ܓܘ ܐܝܕܢ، ܝܢ ܐܗܐ كتاب المقدس، ܟܬܒܐ ܩܕܝܫܐ ܕܝܠܗ ܓܘ ܐܝܕܢ، ܠܐ ܚܫܒܝܬܘܢ، ܝܥܢܝ ܗܪ ܗܕܟܐ ܐܬܝܐ ܝܠܗ، ܚܕ ܬܪܝ ܬܠܬܐ ܘܡܘܬܒܢܐ. ܝܥܢܝ ܡܬܝ، ܡܪܩܘܣ، ܠܘܩܐ ܘܝܘܚܢܢ ܟܬܝܒܐ ܝܢܐ ܚܕ 100، 120 ܫܢ̈ܐ، ܡܘܪ ܚܕ 80 ܫܢ̈ܐ ܡܢ ܒܬܪ ܣܘܠܩܐ ܕܡܪܢ ܠܫܡܝܐ. ܝܥܢܝ max 120 ܫܢ̈ܐ ܟܬܒܐ ܕܝܘܚܢܢ ܐܘܢܓܠܝܘܢ ܦܝܫܐ ܝܗܘܐ ܟܬܝܒܐ. ܘܚܪܬܐ ܒܐܬܝܐ ܝܢܐ ܦܘܠܚܢܐ ܕܫܠܝܚ̈ܐ، ܚܪܬܐ ܒܐܬܝܐ ܝܢܐ ܐܓܪ̈ܝܬܐ ܕܦܘܠܘܣ ܫܠܝܚܐ، ܟܬܒܐ رسائل، epistles ܕܦܘܠܘܣ ܫܠܝܚܐ. ܐܝܢܐ ܐܝܟ ܚܕ ܟܬܒܐ ܕܝܠܗ ܒܐܝܕܢ ܐܕܝܘܡ ܫܢܬܐ ܕ430، 400 ܘܙܘܕܐ، ܗܝܓܗ ܦܝܫܐ ܝܠܗ ܩܘܒܠܐ ܐܝܟ ܚܕ ܟܬܒܐ ܟܠ ܟܠܢܐܝܬ ܐܘ ܕܝܠܗ ܟܬܒܐ ܩܕܝܫܐ ܓܘ ܐܝܕܢ. ܐܝܢܐ ܐܝܬܢ ܟܬܒ̈ܐ ܐܚܪ̈ܢܐ، ܐܝܟ ܕܐܡܝܪܝ ܝܫܘܥ ܒܪ ܣܝܪܐ، ܐܝܬܠܢ ܐܗܐ ܩܨܬ ܕܫܡܘܢܝ ܒܢܘܢ̈ܐ ܕܝܠܗ ܓܘ سفر المكابيين، ܐܢܝ ܝܢܐ ܟܣܠܢ ܥܕܬܐ ܕܡܕܢܚܐ ܩܒܠܐ ܠܗܘܢ. ܐܝܢܐ ܒܠܟܐ ܓܘ ܥܕܬ̈ܐ ܐܚܪ̈ܢܐ ܠܐ ܩܒܠܝ ܠܗܘܢ. ܩܐ ܒܘܬ ܕܐܗܐ ܓܠܝܢܐ ܩܐ ܗܕܝܐ ܥܕܬܐ ܕܡܕܢܚܐ ܠܐ ܝܠܗ ܩܘܒܠܬܐ. ܐܝܢܐ ܠܐ ܝܘܢ ܒܝܕܥܝܐ، ܒܠܟܐ ܒܬܪ ܚܕ 20، 30، 50 ܫܢ̈ܐ ܙܘܕܐ ܒܨܘܪܐ، ممكن ܥܕܬܐ ܕܡܕܢܚܐ ܒܬ ܩܒܠܐ ܠܗܘܢ. ܗܕܐ ܘܨܐ ܚܕ ܡܢ ܡܢܕܝܢ̈ܐ ܒܘܫ ܟܪܝܐ ܩܕ ܡܨܚ ܐܡܪܚ، ܚܕ ܡܢ ܐܦܣܩܘܦ̈ܢ ܐܚܘܢܢ ܐܡܪܐ ܝܗܘܐ ܚܕ ܝܘܡܐ ܩܕ، ܝܥܢܝ ܩܡܘܕܝ ܠܐ ܝܠܗ ܦܝܫܬܐ ܚܘܫܒܢܬܐ ܩܕ ܝܠܗ ܝܘܚܢܢ ܐܘܢܓܠܣܛܐ ܟܬܝܒܐ ܓܠܝܢܐ. ܣܒܒ ܐܢ ܩܪܚ إنجيل يوحنا، ܗܝܟ ܥܕܢܐ ܠܐ ܚܙܝܬܘܢ ܝܘܚܢܢ ܡܕܟܘܪܐ ܝܠܗ ܫܡܐ ܕܓܢܗ. ܗܝܟ ܥܕܢܐ. ܐܘܦ ܗܝܓܗ ܕܝܠܗ ܡܫܝܚܐ ܥܠ ܩܝܣܐ ܕܙܩܝܦܐ ܕܝܢܐ ܡܚܝܐ ܒܪܘܡܚܐ ܓܘ ܕܦܢܗ، ܒܐܡܪܐ ܦܠܝܛ ܠܗ ܕܡܐ ܘܡܝܐ، ܒܐܡܪܐ ܡܢܝ ܕܚܙܐ ܠܗ ܝܗܒܠ ܠܗ ܣܗܕܘܬܐ. ܘܣܪܣ ܕܝܠܗ ܣܗܕܘܬܐ ܕܝܗ. ܡܢܝ ܝܠܗ ܗܘ ܕܚܙܐ ܠܗ؟ ܝܠܗ ܒܓܢܗ ܝܘܚܢܢ. ܐܝܢܐ ܠܐ ܐܡܝܪܗ ܐܢܐ ܝܘܚܢܢ ܚܙܐ ܠܝ. ܐܝܢܐ ܓܘ رؤيا يوحنا ܠܐ ܕܝ ܒܬ ܚܙܝܬܘܢ ܒܐܡܪܐ ܝܠܗ ܐܢܐ ܝܘܚܢܢ ܟܠܝܐ ܝܘܢ ܗܕܟܐ ܗܕܟܐ. So ܒܬ ܚܙܝܬܘܢ ܒܠܟܐ ܚܕܟܡܐ ܒܐܡܪܐ ܝܢܐ ܩܕ ܠܐ ܝܠܗ ܐܘܢ. ܣܒܒ ممكن ܚܕ ܝܘܚܢܢ ܐܚܪܢܐ ܝܠܗ. ܩܐ ܒܘܬ ܕܐܗܐ ܐܠܗ ܝܠܗ ܐܢܢܩܝܬܐ ܕܥܒܪܚ ܓܘܗ. ܐܝܢܐ ܐܢܬ ܐܢ ܝܘܬ ܗܘܡܢܐ، ܩܒܘܠܐ ܝܘܬ ܟܬܒܐ ܕܓܠܝܢܐ ܐܝܟ ܕܡܪܝܢܐ ܩܪܢ ܠܗ. ܐܢ ܩܒܘܠܐ ܝܘܬ، ܡܐ ܛܒܐ ܘܡܐ ܫܦܝܪ، ܗܡܘܢܐ ܝܘܬ ܒܝܗ، ܡܐ ܛܒܐ ܘܡܐ ܫܦܝܪ. ܣܒܒ ܗܡܙܡܢ ܕܐܠܗܐ ܝܠܗ ܒܟܠ ܐܘܪܚܐ. ܛܘܒܐ ܐܠܘܟ ܘܟܐܒܐ ܐܠܘܟ، ܠܝܬ ܚܕ problem ܒܝܗ. ܐܝܢܐ ܐܝܡܢ ܕܥܕܬܐ ܒܬ ܩܒܠܐ ܠܗ ܟܣܠܢ، ܐܝ ܠܐ ܝܘܚ ܒܝܕܥܝܐ. ܗܝ ܥܕܢܐ ܒܬ ܗܘܐ ܚܕ ܡܢ ܩܢܘܢ̈ܐ، ܟܬܒܐ ܕܩܢܘܢ̈ܐ. ܩܐ ܒܘܬ ܕܐܗܐ ܚܬܡܢ ܗܡܙܡܬܝ ܩܕ ܐܡܪܢ، ܨܠܘܬܐ ܕܐܢܝ ܩܕܝܫ̈ܐ، ܐܝܟ ܕܐܡܝܪܝ ܐܢ ܩܪܝܬܘܢ Hebrews 10 ܘ11، 10، ܗܡܙܘܡܐ ܝܠܗ ܒܣ ܕܡܘܕܝ ܝܠܗ ܫܡܐ، ܕܐܢܝ ܩܕܡܝ̈ܐ ܕܦܝܫܠܗܘܢ ܡܢ ܙܒܢܐ ܕܐܒܪܗܡ، ܩܕ ܦܝܫܠܗܘܢ، ܐܡܪܚ، ܚܕܟܡܐ ܡܢܝܗܝ ܐܡܪܚ، ܣܝܦܐ ܦܪܝܡܐ ܘܐܚܪ̈ܢܐ ܘܐܚܪ̈ܢܐ، ܡܟܠܝܬܐ ܡܢ ܩܦܠܐܘܢ 11، ܗܡܙܘܡܐ ܝܠܗ ܒܣ ܕܐܒܪܗܡ ܕܐܟܝ ܝܗܒܠ ܠܗ ܒܪܘܢܗ ܕܒܚܐ ܘܫܪܟܐ ܕܡܢܕܝܢ̈ܐ، ܘܪܒܐ ܡܢ ܐܒܗ̈ܬܐ ܕܝܢܐ ܓܘ ܐܘܪܝܬܐ ܕܐܟܝ ܦܝܫܠܗܘܢ ܩܛܝܠܐ ܘܡܢܝܗܝ ܐܣܝܪ̈ܐ ܘܦܝܫܠܗܘܢ ܡܘܩܕܐ ܘܦܝܫ، ܗܡܙܘܡܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ عبرانيين 11، ܝܥܢܝ Hebrews 11، ܘܚܪܬܐ ܐܝܡܢ ܒܐܬܝܐ ܝܠܗ ܓܘ ܩܦܠܐܘܢ 12، ܒܐܡܪܐ ܝܠܗ ܒܘܬ ܕܐܗܐ ܐܢܝ ܣܗܕ̈ܐ ܝܢܐ ܩܐ ܕܝܢ ܐܝܟ ܚܕ ܥܢܢܐ، ܐܝܟ ܚܕ ܥܝܒܐ، ܚܕ cloud. So ܗܡܙܘܡܐ ܝܠܗ ܩܕܡܝܬܐ ܕܐܟܝ ܦܝܫܠܗܘܢ ܩܛܝܠܐ ܘܫܪܟܐ ܕܫܪܟܐ، ܚܪܬܐ ܒܐܡܪܐ ܝܢܐ ܐܝܟ ܥܝܒܐ ܩܐ ܕܝܢ. ܩܐ ܒܘܬ ܕܐܗܐ ܐܘܦ ܐܚܢܢ ܐܢܝ ܣܗܕ̈ܐ ܘܩܕܝܫ̈ܐ، ܒܒܢ ܐܒܪܗܡ ܘܐܚܪ̈ܢܐ ܘܐܚܪ̈ܢܐ، ܐܢܝ ܟܠܗ ܝܢܐ ܚܝ̈ܐ، ܪܘܚܝܗܝ ܝܠܗ ܚܝܬܐ ܘܪܘܚܐ ܕܩܘܕܫܐ ܡܨܐ ܦܠܚ ܒܝܗ ܐܝܡܢ ܒܣܡܐ ܠܗ. ܩܐ ܒܘܬ ܕܐܗܐ ܚܬܡܢ ܗܡܙܡܬܝ ܩܕ ܐܡܪܢ ܨܠܘܬܐ ܕܐܢܝ ܩܕܝܫ̈ܐ ܒܚܒܫܐ ܫܡܘܢܝ ܘܒܢܘܢ̈ܗ، ܐܝܢܝ ܕܠܐ ܝܠܗ ܡܫܝܚܝܬܐ ܫܡܘܢܝ ܘܒܢܘܢ̈ܗ، ܐܝܟ ܕܐܡܝܪܝ 164 ܫܢ̈ܐ ܡܢ ܩܕܡ ܡܫܝܚܐ ܝܠܗ. ܐܝܢܐ ܡܨܢ ܐܡܪܢ ܒܣܗܕܘܬܐ ܕܐܢܫ̈ܐ ܕܐܝܬܠܢ ܕܝܢܐ ܚܙܝܐ ܓܘ ܥܘܡܪ̈ܢܐ ܦܪ̈ܝܫܐ ܕܩܕܝܫ̈ܐ ܕܐܝܬܠܢ، ܡܢ ܥܘܡܪܐ ܕܒܢܝ̈ ܫܡܘܢܝ ܕܐܝܬܠܢ ܓܘ ܐܚܢܢ ܓܘ شمال ܕعراق ܕܝܢ، ܐܝܢܐ ܒܠܝܠܐ ܦܠܛܐ ܫܒܥܐ ܦܘܢܕ̈ܐ، ܫܒܥܐ ܬܡܢܝܐ ܦܘܢܕ̈ܐ ܒܚܫܐ ܓܘ ܚܕ ܥܘܡܪܐ ܐܚܪܢܐ ܕܩܕܝܫܐ ܐܚܪܢܐ، ܡܪܝ ܓܝܘܪܓܝܣ. ܐܢܫ̈ܐ ܒܥܝܢܐ ܕܓܢܝܗܝ ܚܙܝܘܢ ܐܗܐ ܡܢܕܝ. So ܐܢܝ ܝܢܐ ܚܝ̈ܐ ܡܘܚܒ̈ܝ، ܐܢܝ ܝܢܐ ܩܕܝܫ̈ܐ ܚܝ̈ܐ. ܐܝܢܐ ܒܝܗܒܝ خلاص، ܡܨܝ ܝܗܒܝ salvation، ܡܨܝ ܝܗܒܝ ܦܘܪܩܢܐ، ܒܫܒܩܬܐ ܕܚܛܝܬ̈ܐ ܘܡܩܡܬܐ ܡܢ ܓܘ ܕܡܝ̈ܬܐ ܠܐܒܕ ܠܐ ܥܒܕܐ ܠܗ ܫܘܠܐ. ܣܒܒ ܚܕ ܐܚܟܝ ܝܠܗ ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܩܕ ܗܘ ܝܠܗ مخلص، ܗܘ ܝܠܗ ܦܪܘܩܐ، ܗܘ ܝܠܗ ܕܡܩܝܡ ܠܢ ܡܢ ܓܘ ܕܡܝ̈ܬܐ، ܗܘ ܝܠܗ وسيط، mediator، ܡܨܥܝܐ ܒܝܠ ܐܠܗܐ ܘܒܝܠ ܒܪܢܫܐ، ܩܐ ܫܒܩܬܐ ܕܓܢܗ̈ܢ ܘܚܛܝܬ̈ܢ، ܩܕ ܡܩܝܡ ܠܢ ܡܢ ܓܘ ܕܡܝ̈ܬܐ ܐܚܟܝ ܝܫܘܥ ܡܫܝܚܐ ܝܠܗ. ܣܒܒ ܠܐ ܡܪܬܝ ܡܪܝܡ ܘܠܐ ܟܠܗ ܣܗܕ̈ܐ ܘܩܕܝܫ̈ܐ ܘܠܐ ܫܡܘܢܝ ܘܠܐ ܒܢܘܢ̈ܐ، ܐܢܝ ܠܐ ܡܨܝ ܕܦܚܠܝ ܚܛܝܬ̈ܢ ܘܠܐ ܡܨܝ ܕܡܩܝܡܝ ܠܢ ܡܢ ܓܘ ܕܡܝ̈ܬܐ. ܐܚܟܝ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܐܚܟܝ ܡܨܐ ܕܦܚܠ ܚܛܝܬ̈ܢ ܘܡܨܐ ܕܡܩܝܡ ܠܢ ܡܢ ܓܘ ܕܡܝ̈ܬܐ. ܒܣ ܒܐܡܪܝܬܘܢ، okay، ܡܪܝ ܥܒܕܝܫܘܥ، ܒܣ ܩܡܘܕܝ ܝܬܘܢ ܨܠܘܝܐ ܩܐ ܕܐܢܝ؟ ܡܘܕܝ فايدة ܝܠܗ ܥܕܢܐ؟ ܐܚܢܢ ܨܠܘܝܐ ܝܘܚ ܣܒܒ ܐܢܝ ܝܢܐ ܐܚܘܢܘ̈ܬܢ، ܝܢܐ ܚܬܘ̈ܬܢ. ܐܢܝ ܝܢܐ ܡܢ ܩܕܡ ܡܢܢ ܡܝܬ ܠܗܘܢ ܩܡ ܒܘܬ ܚܛܪ ܕܝܫܘܥ ܡܫܝܚܐ. ܫܡܘܢܝ ܘܒܢܘܢ̈ܗ ܡܢ ܩܕܡ ܡܢܢ، ܝܠܗ ܝܡܐ، ܝܠܗ ܚܬܐ ܩܐ ܕܝܢ. ܒܢܘܢ̈ܗ ܝܢܐ ܐܚܘܢܘ̈ܬܐ ܩܐ ܕܝܢ، ܝܗܒܠ ܠܗܘܢ ܣܗܕܘܬܐ. ܩܕ ܐܘܦ ܐܚܢܢ ܒܬ ܐܬܝܐ ܥܕܢܐ ܐܢ ܦܝܫܠܗ ܛܠܝܒܬܐ ܡܢܢ ܒܬ ܝܗܒܚ ܣܗܕܘܬܐ ܒܘܬ ܚܛܪ ܕܝܫܘܥ ܡܫܝܚܐ ܕܡܝܬ ܠܗ ܒܘܬ ܚܛܪ ܕܝܢ. ܐܝܟ ܕܒܚܙܝܐ ܝܬܘܢ ܓܘ رؤيا يوحنا اللاهوتي، ܒܐܬܝܐ ܝܢܐ ܩܕܝܫ̈ܐ، ܐܢܝ ܕܦܝܫ ܠܗܘܢ ܩܛܝܠܐ ܒܘܬ ܚܛܪ ܕܡܫܝܚܐ، ܒܐܡܪܐ ܝܢܐ ܩܐ ܡܪܢ، ܒܐܡܪܐ ܝܢܐ ܗܠ ܐܝܡܢ ܝܐ ܡܪܢ ܬܘܠܐ ܕܝܢ ܠܐ ܫܩܠܬ ܠܗ ܡܢ ܕܐܢܝ ܙܠܘܡܝܐ ܡܘܝܐ ܠܗܘܢ ܐܠܢ، ܡܢ ܕܐܢܝ ܙܠܘܡܝܐ ܡܝܘܝܐ ܝܢܐ ܥܠ ܦܬܐ ܕܐܪܥܐ. ܡܢܝܚܘܢ، ܡܢܝܚܘܢ، ܦܝܫ ܠܗܘܢ ܝܗܒܐ ܠܒܝܫܬܐ ܚܘܪܬܐ، ܐܡܝܪܗ ܩܕ ܣܦܪܝܬܘܢ ܐܘܦ ܐܚܘܢܘ̈ܬܘܟܘܢ ܐܝܟ ܕܝܘܟܘܢ ܩܒܠܝ ܟܠܝܠܐ ܕܣܗܕܘܬܐ. ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗ ܓܘ ܟܬܒܐ ܕܓܠܝܢܐ ܝܢ Revelation. So ܐܢܝ ܝܢܐ ܐܚܘܢܘ̈ܬܢ، ܐܢܝ ܣܗܕ̈ܐ ܘܩܕܝܫ̈ܐ، ܫܘܗܪܐ ܒܫܩܠܐ ܝܘܚ ܒܝܗ، ܠܐ ܢܟܦܚ ܒܝܗ. ܐܚܢܢ ܠܐ ܢܟܦܚ ܒܕܐܢܝ ܩܕܝܫ̈ܐ، ܣܒܒ ܐܚܘܢܘ̈ܬܢ ܝܢܐ. ܐܢܝ ܡܢ ܩܕܡ ܡܢܢ ܦܠܝܛ ܠܗܘܢ ܡܢ ܕܐܗܐ ܕܘܢܝܐ، ܡܢ ܩܕܡ ܡܢܢ ܣܩ ܠܗܘܢ ܠܡܠܟܘܬܐ ܕܫܡܝܐ. ܠܐ، ܡܚܠܝܬܐ، ܠܐ ܠܡܠܟܘܬܐ ܕܫܡܝܐ، ܣܒܒ ܗܠܐ ܠܐ ܝܢܐ ܗܝܟ ܚܕ ܠܐ ܝܠܗ ܣܝܩܐ ܠܡܠܟܘܬܐ ܕܫܡܝܐ ܫܒܘܩ ܡܢ ܝܫܘܥ ܡܫܝܚܐ. ܐܠܐ ܪܘܚܗ ܝܠܗ ܓܘ ܦܪܕܝܣܐ، ܗܝ ܕܘܟܐ ܕܡܫܝܚܐ ܚܫ ܠܗ. ܐܝܢܐ ܒܬ ܐܣܩܝ ܠܡܠܟܘܬܐ ܕܫܡܝܐ. ܐܘܦ ܐܢܬ ܒܬ ܐܣܩܬ ܠܡܠܟܘܬܐ ܕܫܡܝܐ. ܐܘܦ ܐܢܬ ܒܬ ܐܣܩܬ ܠܡܠܟܘܬܐ ܕܫܡܝܐ. ܐܢ ܦܝܫܠܗ ܛܠܝܒܬܐ ܩܕ ܡܝܬܚ ܒܘܬ ܚܛܪ ܕܡܫܝܚܐ، ܛܘܒܐ ܐܠܘܟܘܢ. ܐܝܡܢ ܕܟܠܝܬܘܢ ܘܓܫܩܝܬܘܢ ܒܕܐܢܝ ܣܗܕ̈ܐ ܘܩܕܝܫ̈ܐ ܕܗܘܝ ܚܕ true example ܩܐ ܕܝܘܟܘܢ. ܗܘܝ ܛܘܦܣܐ ܫܦܝܪܐ ܩܐ ܕܝܘܟܘܢ. ܝܥܢܝ ܐܢܐ ܡܘܕܟܪܝ ܡܢ ܩܕܡ ܚܕܟܡܐ ܩܨܬ ܕܐܝܘܒ ܟܐܢܐ. ܚܫܘܡܘܢ ܐܚܬܘܢ ܕܝܬܘܢ ܒܫܡܥܐ. ܚܫܘܡܘܢ ܐܝܘܒ ܟܐܢܐ ܗܘܐ ܣܪܝܒܐ ܩܐ ܐܠܗܐ. ܚܙܐ ܠܘܟܘܢ ܡܘ ܐܬܐ ܠܗ ܒܪܝܫܗ. 10 ܒܢܘܢ̈ܗ ܡܝܬ ܠܗܘܢ. ܒܟܬܗ ܒܟܠܝܐ ܕܪܩܘܒܠܗ. ܓܢܗ ܛܦܝ ܠܗ ܡܪܥܐ. ܡܢܕܝܗ ܟܠܗ ܚܫ ܠܗ، ܥܪܒܗ، ܩܢܝܢܗ، ܟܠܗ ܚܫ ܠܗ. ܚܫܘܡܘܢ ܐܢܫܐ ܗܘܐ ܣܪܝܒܐ ܩܐ ܐܠܗܐ. ܗܘܐ deny ܥܒܝܕܐ ܩܐ ܐܠܗܐ. ܗܘܐ إنكار ܥܒܝܕܐ ܩܐ ܐܠܗܐ. يا رب ܐܢܐ ܐܕܝܘܡ ܡܢ ܒܬܪ 3000 ܫܢ̈ܐ ܩܨܬ ܕܐܝܘܒ، ܒܠܟܐ 5000 ܫܢ̈ܐ، ܐܢܐ ܒܬ ܗܡܙܡܢ ܗܘܐ ܠܗ ܩܨܬ ܕܐܝܘܒ ܟܐܢܐ، ܠܥܠܡ ܠܐ ܗܡܙܡܢ ܗܘܐ ܠܗ. ܣܒܒ ܐܡܪܢ ܗܘܐ ܚܕ ܐܢܫܐ ܚܣ ܠܝ ܝܗܘܐ جبان، ܡܝܬ ܠܗ. ܡܝܬ ܠܗ ܗܕܟܐ ܩܕ ܘܣܪܒ ܠܗ ܩܐ ܐܠܗܐ. ܒܚܫܒܐ ܝܬܘܢ ܫܡܘܢܝ ܘܒܢܘܢ̈ܗ، ܐܕܝܘܡ 2000 ܫܢ̈ܐ ܙܘܕܐ ܡܢ ܩܕܡ ܡܫܝܚܐ، ܐܢ ܒܚܫܒܐ ܝܬܘܢ ܠܐ ܡܝܬܐ ܗܘܐ ܐܝ ܘܒܢܘܢ̈ܐ ܕܝܗ ܒܘܬ ܚܛܪ ܕܐܠܗܐ ܚܝܐ، ܕܝܠܗ ܝܫܘܥ ܡܫܝܚܐ ܒܐܠܗܘܬܗ، ܒܚܫܒܐ ܝܬܘܢ ܐܢ ܗܘܝܐ ܗܘܐ ܣܪܘܬܐ ܩܐ ܐܠܗܐ ܒܬ ܡܕܟܪܚ ܗܘܐ ܠܗ ܩܨܬ ܕܝܗ؟ ܠܥܠܡ ܠܐ ܡܕܟܪܚ ܗܘܐ ܠܗ. ܒܚܫܒܐ ܝܬܘܢ ܐܣܛܦܢܘܣ ܣܗܕܐ ܩܕܝܫܐ ܩܕܡܝܐ، ܘܫܡܥܘܢ ܒܪ ܨܒܥ̈ܐ، ܘܡܪܝ ܫܡܥܘܢ ܟܐܦܐ، ܘܦܘܠܘܣ ܫܠܝܚܐ، ܘܐܚܪ̈ܢܐ ܣܗܕ̈ܐ ܘܩܕܝܫ̈ܐ، ܘܡܪܝ ܓܝܘܪܓܝܣ، ܘܡܪܬܝ ܡܪܝܡ، ܐܢܝ ܟܠܗ ܠܐ ܗܘܝ ܡܝܬܐ ܒܘܬ ܚܛܪ ܕܡܫܝܚܐ، ܒܚܫܒܐ ܝܬܘܢ ܒܬ ܬܟܪܚ ܗܘܐ ܠܗܘܢ؟ ܠܥܠܡ ܠܐ ܬܟܪܚ ܗܘܐ ܠܗܘܢ. ܣܒܒ ܒܬ ܢܟܦܚ ܗܘܐ ܒܝܗܝ ܚܣ ܠܝ. ܐܝܢܐ ܐܕܝܘܡ ܫܘܗܪܐ ܒܫܩܠܐ ܝܘܚ ܒܕܐܢܝ. ܣܒܒ ܝܢܐ شهداء، ܝܢܐ martyrs، ܒܘܬ ܚܛܪ ܕܐܠܗܢ ܚܝܐ، ܐܝܢܝ ܕܐܚܢܢ ܗܘܡܢܐ ܝܘܚ ܒܝܗ، ܒܐܠܗܢ ܚܝܐ. So ܟܐܒܘ ܐܠܘܟ ܘܐܠܟܝ ܐܢ ܐܬܝܐ ܗܝ ܥܕܢܐ ܩܕ ܐܚܢܢ ܡܝܬܚ ܒܘܬ ܚܛܪ ܕܝܫܘܥ ܡܫܝܚܐ. ܠܐ ܢܟܦܚ ܒܝܗܝ. ܐܝܢܐ ܐܚܘܢܘ̈ܬܢ، ܐܝܢܐ ܐܚܘܢܘ̈ܬܢ ܕܐܝܟ ܕܐܡܪܝ ܚܫ ܠܗܘܢ ܡܢ ܩܕܡ ܡܢܢ، ܩܕ ܗܘܝ ܛܘܦܣܐ، example، ܩܕ ܡܢ ܠܥܠ ܒܐܡܪܐ ܝܢܐ ܩܐ ܕܝܢ، ܠܐ ܙܕܥܝܬܘܢ، ܠܐ ܙܕܥܝܬܘܢ ܡܢ ܡܘܬܐ. ܐܝܟ ܣܒܒ ܐܢܝ ܩܕܝܫ̈ܐ ܕܗܘܐ ܠܗܘܢ ܡܢ ܒܬܪ ܡܫܝܚܐ ܒܫܡܥܐ ܝܗܘܘ ܠܗܡܙܡܢ ܕܡܪܢ ܕܐܡܝܪܗ ܩܐ ܕܝܗܝ، ܘܐܚܢܢ ܙܐ ܩܐ ܕܝܢ، ܠܐ ܙܕܥܝܬܘܢ ܡܢ ܕܐܢܝ ܕܩܛܠܝ ܦܓܪܐ. ܣܒܒ ܡܢ ܒܬܪ ܗܕܟ ܠܐ ܡܨܝ ܥܒܕܝ ܚܕ ܡܢܕܝ. ܐܝܢܐ ܙܕܥܝܡܘܢ ܡܢ ܒܬܪ ܡܘܬܐ ܩܕ ܡܨܝ ܕܪܝ ܓܘ ܓܗܢܐ ܕܢܘܪܐ، ܐܝܢܝ ܕܝܠܗ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܚܢܢ شفاعة ܒܛܠܒܐ ܝܘܚ، ܨܠܘܬܐ ܕܝܗܝ. ܣܒܒ ܐܢܝ ܩܕܝܫ̈ܐ ܐܝܟ ܕܐܡܝܪܝ ܐܢܐ ܓܘ ܕܘܟܪܢܐ ܕܡܪܝ ܓܝܘܪܓܝܣ، ܐܢܝ ܩܕܝܫ̈ܐ ܠܐ ܝܢܐ ܐܝܟ ܕܝܝ، ܘܠܐ ܝܢܐ ܐܝܟ ܕܝܘܟܘܢ ܡܘܚܒ̈ܝ. ܐܢܐ ܘܐܚܬܘܢ ܒܠܟܐ ܐܝܟ ܟܪ̈ܣܛܝܢܐ ܡܕܟܪܝ ܡܝܬܚ ܕܡܟܚ ܐܙܠܚ. ܐܝܢܐ ܐܢܝ ܓܘܢܓܪ̈ܐ ܕܠܐ ܬܝܡܐ ܩܘܒܠܐ ܝܢܐ. ܝܡܐ ܩܡ ܥܝܢܗ ܒܚܙܝܐ ܓܠܕܐ ܕܪܫܐ ܕܒܪܘܢܗ ܡܪܘܡܗ. ܫܡܘܢܝ، ܐܚܬܘܢ ܐܝܟ ܝܡܬ̈ܐ ܒܩܒܠܝܬܘܢ ܠܗ ܐܗܐ ܡܢܕܝ؟ ܒܠܟܐ ܪܒܐ ܡܢ ܝܡܬܢ ܒܬ ܐܡܪܝ ܠܐ، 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 ܡܢܫܝ ܒܣ ܡܫܝܚܐ، ܡܢܝ ܝܠܗ ܡܫܝܚܐ؟ ܝܢ ܚܕܟܡܐ ܡܘ ܒܬ ܐܡܪܝ، ܚܕܟܡܐ ܓܗ̈ܐ ܐܝܬ ܠܗܘܢ ܐܗܐ فلسفة، ܚܕ فلسفة ܕܘܓܠܐ، ܚܕ فلسفة ܠܐ ܡܫܝܚܝܬܐ، ܩܕ ܐܡܪܝ، ܗܐ، ܐܢܫܐ ܕܫܩܝ ܗܘܐ ܗܝ ܥܕܢܐ ܐܢܝ ܩܕܝܫ̈ܐ ܘܐܢܝ ܕܩܛܝܠܐ ܠܗܘܢ، ܐܕܝܘܡ دواعش ܘܐܚܪܢܐ، ܝܐ ܗܝ ܐܡܝܪܐ، okay ܝܒܐ، ܐܚܢܢ ܠܐ ܒܥܝܚ ܠܗ ܝܫܘܥ ܡܫܝܚܐ، ܒܣܪܒܐ ܝܘܚ ܒܝܕܥܝܐ، ܘܚܪܬܐ ܕܥܪܝ ܘܡܢܕܪܫ ܬܘܒܝ ܗܘܘ. ܐܝܐ ܝܠܗ ܟܪܣܛܝܢܘܬܐ ܩܡ ܡܠܦ ܠܗ ܩܐ ܕܝܘܟܘܢ ܡܫܝܚܐ؟ ܒܣ ܐܢܬ ܡܒܝܘܢܐ ܠܐ ܝܘܬ ܟܪܣܛܝܢܐ ܫܪܝܪܐ ܐܢ ܐܗܐ ܡܢܕܝ ܥܒܕܬ ܠܗ. ܐܢܬ ܠܐ ܝܘܬ ܟܪܣܛܝܢܐ ܫܪܝܪܐ، ܐܢܬ ܠܐ ܝܘܬ ܡܘܕܘܝܐ ܒܝܫܘܥ ܡܫܝܚܐ. ܣܒܒ ܒܣܪܒܐ ܝܘܬ ܩܐ ܝܫܘܥ ܡܫܝܚܐ ܩܡ ܡܘܬܐ، ܒܙܕܥܝܐ ܝܘܬ. ܒܣܪܒܐ ܝܘܬ ܩܐ ܝܫܘܥ ܡܫܝܚܐ. ܡܢܝ ܕܟܦܪ ܒܝܝ ܩܡ ܒܢܝ̈ܢܫܐ، ܒܬ ܟܦܪܢ ܒܝܗ ܐܘܦ ܐܢܐ ܩܡ ܒܒܝ ܕܒܫܡܝܐ، ܐܡܝܪܗ ܡܫܝܚܐ. ܐܠܗܐ ܠܐ ܦܐܫ ܥܘܠܕܝܐ. ܐܢܬ ܡܦܠܘܚܐ ܝܘܬ ܚܕ خدعة، ܚܕ trick ܡܦܠܘܚܐ ܝܘܬ. Deceive ܥܒܕܐ ܝܘܬ ܠܐ ܩܐ ܐܠܗܐ، ܩܐ ܓܢܘܟ. ܘܩܐ ܓܢܟܝ ܘܩܐ ܓܢܝ، ܐܢ ܐܗܐ ܡܢܕܝ ܬܚܡܢܚ ܠܗ. ܗܡܢ ܐܢܐ ܩܕ ܠܐ ܩܛܠܝ ܠܝ. Okay، okay، ܡܘ ܒܬ ܗܘܐ؟ ܐܢܐ ܡܢܫܝ ܒܣ ܡܫܝܚܐ ܠܐ ܝܠܗ. ܡܘ ܒܥܝܬ ܗܘܢ؟ ܒܥܝܬ ܗܘܢ ܡܫܠܡܢܐ، ܒܥܝܬ ܗܘܢ ܒܘܕܐ، ܒܥܝܬ ܗܘܢ، ܡܘ ܒܬ ܗܘܐ، ܡܘ ܒܬ ܗܘܐ؟ ܚܪܬܐ ܐܚܟܝ ܠܐ ܩܛܠܝܬܘܢ ܠܝ. ܚܪܬܐ ܒܬܪ ܬܪܝ ܝܘܡܢ̈ܐ ܒܐܙܠܢ، ܝܐ ܡܪܢ ܝܫܘܥ ܡܫܝܚܐ ܦܚܠ ܠܝ ܐܢܐ ܩܡ ܣܪܒܢܘܟ ܩܡ ܕܐܢܝ ܐܢܫ̈ܐ. ܐܗܐ ܠܐ ܝܠܗ ܟܪܣܛܝܢܘܬܐ. ܐܝܐ ܠܐ ܝܠܗ ܟܪܣܛܝܢܘܬܐ. ܟܪܣܛܝܢܘܬܐ ܫܪܝܪܬܐ ܝܠܗ، ܐܡܝܢ، ܩܕ ܡܝܬܚ ܒܘܬ ܚܛܪ ܕܝܫܘܥ ܡܫܝܚܐ. ܕܦܘܠܘܣ ܫܠܝܚܐ ܐܡܝܪܗ، ܠܐ ܡܘܬܐ ܘܠܐ ܣܝܦܐ ܘܠܐ ܐܚܪܢܐ ܒܬ ܡܪܚܩܝ ܠܢ ܡܢ ܚܘܒܐ ܕܐܠܗܐ ܒܡܪܢ ܝܫܘܥ ܡܫܝܚܐ. ܐܡܝܢ. ܐܝܐ ܝܠܗ ܟܪܣܛܝܢܘܬܐ ܫܪܝܪܬܐ. So ܠܐ ܥܠܕܝܚ ܓܢܢ. خداع ܩܐ ܓܢܢ ܠܐ ܥܒܕܚ. ܚܪܝܘܬܐ ܕܟܠ ܡܢܕܝ ܝܠܗ ܡܩܘܝܢ، ܩܕ ܠܐ ܐܚܟܝ ܡܢܕܝ ܩܕܡܝܐ ܗܠܒܬ، ܐܗܐ ܕܘܟܪܢܐ ܕܐܗܐ ܩܕܝܫܬܐ ܒܪܝܟܐ ܥܠ ܟܠܗ ܒܢܘܢ̈ܐ ܕܡܠܬܢ ܐܝܟܐ ܕܝܢܐ ܥܒܕܘ. ܐܠܗܐ ܩܒܠ ܕܘܟܪܢܐ ܡܢܝܗܝ. ܨܠܘ̈ܬܐ ܕܐܗܐ ܩܕܝܫܬܐ ܘܒܢܘܢ̈ܗ ܗܘܝ ܗܝܪܬܐ ܩܡ ܟܘܪܣܝܐ ܕܡܪܢ ܝܫܘܥ ܡܫܝܚܐ. ܨܠܘ̈ܬܐ، ܠܐ ܚܝܠܐ، ܣܒܒ ܚܝܠܐ ܕܐܠܗܐ ܝܠܗ ܐܚܟܝ. ܚܝܠܐ ܕܐܠܗܐ ܝܠܗ ܐܝܟ ܕܐܡܝܪܝ ܓܘ ܕܘܟܪܢܐ ܕܡܪܝ ܓܝܘܪܓܝܣ. ܝܥܢܝ ܕܟܘܪܘܢ ܓܘ أعمال الرسل، ܝܢ ܦܪܟܣܝܣ ܕܫܠܝܚ̈ܐ، Acts ܩܦܠܐܘܢ ܕ10، ܐܝܡܢ ܕܩܘܪܢܝܠܝܘܣ ܗܘܡܢܗ ܒܐܠܗܐ، ܒܚܦܨܠܗ، ܨܠܘܝܐ ܝܗܘܐ، ܐܡܝܪܗ ܫܕܪ ܠܫܡܥܘܢ ܟܐܦܐ ܕܐܬܐ ܓܘ ܝܦܐ. So ܫܡܥܘܢ ܟܐܦܐ ܐܝܡܢ ܐܬܐ ܠܗ ܡܘܟܪܙ ܠܗ، ܐܬܐ ܠܗ ܒܪܟ ܠܗ ܩܡ ܕܝܗ ܩܘܪܢܝܠܝܘܣ. ܡܘ ܥܒܕ ܠܗ ܫܡܥܘܢ ܟܐܦܐ؟ ܡܘܩܡ ܠܗ. ܐܡܝܪܗ ܩܘ، ܐܢܐ ܒܪܢܫܐ ܝܘܢ ܐܝܟ ܕܝܘܟ. So ܚܝܠܐ ܠܐ ܝܠܗ ܕܫܡܥܘܢ ܟܐܦܐ، ܘܚܝܠܐ ܠܐ ܝܠܗ ܕܩܕܝܫ̈ܐ. ܐܚܢܢ ܐܡܪܚ ܒܨܠܘ̈ܬܐ ܕܩܕܝܫ̈ܐ، ܒܨܠܘ̈ܬܐ ܕܡܪܬܝ ܡܪܝܡ، ܒܨܠܘ̈ܬܐ ܕܡܪܝ ܓܝܘܪܓܝܣ، ܒܨܠܘ̈ܬܐ ܕܫܡܘܢܝ ܘܒܢܘܢ̈ܗ. ܐܝܢܐ ܗܝܟ ܥܕܢܐ ܠܐ ܐܡܪܚ ܒܚܝܠܐ ܕܩܕܝܫ̈ܐ، ܐܡܪܚ ܒܨܠܘ̈ܬܐ ܕܝܗܝ، ܘܠܐ ܣܓܕܚ ܠܗܘܢ، ܐܠܐ إكرام ܥܒܕܚ ܠܗܘܢ. ܪܒܐ، ܪܒܐ respect ܟܐ ܝܗܒܚ ܩܐ ܕܝܗܝ. ܣܒܒ ܐܝܟ ܕܐܡܝܪܝ ܐܚܘܢܘ̈ܬܢ ܝܢܐ، ܡܝܬ ܠܗܘܢ ܒܘܬ ܝܫܘܥ ܡܫܝܚܐ، ܘܐܢܝ ܕܡܢ ܩܕܡ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܚܢܢ ܠܐ ܣܓܕܚ ܠܗܘܢ، ܐܠܐ ܐܝܩܪܐ ܟܐ ܡܬܚ ܩܐ ܕܝܗܝ. ܣܒܒ ܗܡܢܚ ܩܕ ܪܘܚܐ ܕܩܘܕܫܐ ܓܘ ܓܪ̈ܡܝܗܝ ܙܐ ܫܪܝܬܐ ܝܠܗ، ܐܝܟ ܕܫܪܝܬܐ ܝܠܗ ܓܘ ܓܪ̈ܡܐ ܕܐܠܝܫܥ. ܕܥܪܝܬܘܢ ܒܣܡܐ ܠܘܟܘܢ ܐܗܐ ܡܢܕܝ ܩܪܝܬܘܢ ܝܠܗ ܓܘ سفر الملوك الثاني ܩܦܠܐܘܢ 13 ܐܝܐ 20، 21. ܐܝܢܐ ܐܘ ܕܥܒܕ ܕܘܟܪܢܐ، ܐܢܢܩܝܬܐ، ܟܠ ܕܘܟܪܢܐ ܕܥܒܕܬ ܠܗ ܘܥܒܕܬ ܠܗ، ܐܢ ܐܬܝ ܩܕܡܝܬܐ ܠܥܘܡܪܐ ܠܐ ܐܙܠܬ، ܫܡܥܬ ܠܗ ܩܨܬ ܬܫܥܝܬܐ ܕܗܘ ܩܕܝܫܐ ܝܢ ܕܗܝ ܩܕܝܫܬܐ، ܐܢ ܦܓܪܐ ܘܕܡܐ ܕܡܪܢ ܠܐ ܫܩܠܬ ܠܗ، ܐܚܟܝ ܥܒܕܬ، ܣܒܒ ܐܬܝ ܐܘܐ ܩܕܝܫܐ ܝܢ ܐܝܐ ܩܕܝܫܬܐ ܝܠܗ ܡܢ ܝܗܘܕܝܬܘܢ ܝܠܗ ܓܘ ܡܬܘܟܘܢ ܝܢ ܓܘ ܡܕܝܢܬܘܟܘܢ، ܐܗܐ ܠܐ ܝܠܗ ܕܘܟܪܢܐ. ܗܝܟ ܠܐ ܝܠܗ ܕܘܟܪܢܐ ܐܘܐ. ܣܒܒ ܡܢܕܝ ܩܕܡܝܐ ܝܠܗ ܟܠܢ ܐܙܠܚ ܠܒܝܬܐ ܕܐܠܗܐ، ܩܪܒܚ ܩܘܪܒܢܐ، ܫܡܥܚ ܐܘܢܓܠܝܘܢ، ܫܡܥܚ ܬܫܥܝܬܐ ܕܗܘ ܩܕܝܫܐ ܝܢ ܕܗܝ ܩܕܝܫܬܐ، ܗܝ ܥܕܢܐ ܒܬ ܐܙܠܚ ܥܒܕܚ احتفال ܒܕܟܪܐ ܕܗܘ ܩܕܝܫܐ، تذكار، ܕܘܟܪܢܐ تذكار. ܐܝܟ ܕܐܡܝܪܗ ܕܘܝܕ ܡܠܟܐ، ܕܘܟܪܢܐ ܠܥܠܡ ܢܗܘܐ ܙܕܝܩܐ. ܕܟܪܐ، commemoration، ܗܠ ܐܒܕ ܒܬ ܗܘܐ ܩܐ ܚܕ ܐܢܫܐ ܕܝܠܗ righteous، ܚܕ ܐܢܫܐ ܕܝܠܗ ܩܕܝܫܐ، ܚܕ ܐܢܫܐ ܕܝܠܗ ܨܦܝܝ. ܐܝܢܐ ܩܕ ܐܚܟܝ ܐܢܐ ܓܡܥܢ ܡܢ ܙܘܪܢܐ ܘܕܘܠܐ ܘܪܩܕܐ ܘܙܡܪܐ ܘܫܬܝܬܐ، ܐܝܟ ܪܒܐ ܓܗ̈ܐ، ܝܥܢܝ ܥܓܒܢ ܐܢܐ ܕܘܙܘܬܐ ܚܕܟܡܐ ܡܢ ܐܢܫ̈ܐ ܕܝܝ، ܝܥܢܝ ܥܓܒܢ ܒܝܗܝ. ܩܕ ܚܕ ܐܢܫܐ، ܝܥܢܝ ܐܝܟ ܫܡܘܢܝ ܒܢܘܢ̈ܗ ܕܘܠܗ ܐܝܢ، ܒܥܝܢܐ ܕܓܢܗ ܫܒܥܐ ܒܢܘܢ̈ܗ ܩܡ ܩܛܠܝ ܠܗܘܢ ܘܓܘܢܓܪ̈ܐ ܕܠܐ ܬܝܡܐ، ܘܐܝܢ ܩܛܝܠܐ ܠܗܘܢ ܐܢܫ̈ܐ ܕܝܢ ܡܚܝܐ ܙܘܪܢܐ ܘܕܘܠܐ ܒܫܬܝܐ ܡܢܕܝܢ̈ܐ ܫܚܪܐ، ܗܢܘ ܕܝܢ مسكرة، ܒܫܬܝܐ، ܘܐܢܝ ܥܒܕܐ ܝܢܐ ܕܘܟܪܢܐ ܕܫܡܘܢܝ ܒܢܘܢ̈ܗ، ܝܢ ܕܘܟܪܢܐ ܕܡܪܝ ܓܝܘܪܓܝܣ. ܪܫܗ ܩܡ ܩܛܫܐ ܠܗ، ܐܚܢܢ ܒܪܩܕܚ ܘܙܡܪܚ ܒܐܡܪܚ ܕܘܟܪܢܐ ܕܡܪܝ ܓܝܘܪܓܝܣ ܝܘܚ ܥܒܕܐ. No. ܕܟܪܐ ܕܐܢܝ ܩܕܝܫ̈ܐ ܝܠܗ ܒܨܠܘܬܐ، ܕܐܢܬ ܨܠܬ ܩܪܬ ܒܘܬ ܕܝܗܝ، ܚܙܬ ܐܢܝ ܕܐܟܝ ܗܘܐ ܠܗܘܢ قدوة، ܕܐܟܝ ܗܘܐ ܠܗܘܢ ܚܕ ܐܘܪܚܐ ܩܐ ܕܝܘܟ ܩܕ ܐܬܝ، ܝܢ ܐܬܝ ܕܝܘܬ ܒܫܡܥܝ، ܩܕ ܚܕ ܝܘܡܐ ممكن ܐܚܬܘܢ ܥܒܪܝܬܘܢ ܓܘ ܕܐܝ ܐܘܪܚܐ. ܟܠܢ ܥܒܪܚ ܓܘ ܕܐܗܐ ܐܘܪܚܐ. So ܐܠܗܐ ܒܪܟ ܠܘܟܘܢ، ܘܒܥܐ ܠܝ ܐܝܟ ܕܐܡܪܚ ܐܗܐ ܡܢܕܝ ܐܕܝܘܡ، ܣܒܒ ܩܘܕܡܐ ܝܠܗ ܕܘܟܪܢܐ ܕܐܗܐ ܩܕܝܫܬܐ، ܡܕܟܪܢ ܗܘܐ ܠܗ ܩܐ ܕܝܘܟܘܢ. ܨܠܘ̈ܬܗ ܡܛܝ ܩܐ ܕܝܢ، ܐܠܗܐ ܒܪܟ ܠܘܟܘܢ ܩܐ ܡܫܬܡܥܢܘܬܘܟܘܢ، ܒܚܝܠܐ ܕܐܠܗܐ ܩܘܪܒܐ ܥܕܢܐ ܒܬ ܡܨܠܝܢ ܚܕܐ ܚܠܩܬܐ ܚܕܬܐ، ܒܬܪ ܚܕܐ ܫܒܬܐ ܝܢ ܬܪܬܝ ܫܒ̈ܬܐ ܒܬ ܡܨܠܝܢ، ܫܡܗ ܝܠܗ ܐܕܡ ܐܝܟܐ ܝܘܬ؟ آدم أين أنت؟ ܒܚܝܠܐ ܕܐܠܗܐ ܒܬ ܡܨܠܝܢ ܩܐ ܕܝܘܟܘܢ ܩܘܪܒܐ ܥܕܢܐ. ܦܘܫܘܢ ܒܫܠܡܐ، ܐܝܟ ܕܐܡܝܪܐ ܝܘܢ ܗܡܫܐ ܬܟܪܝܬܘܢ ܠܝ ܒܨܠܘ̈ܬܘܟܘܢ، ܕܐܠܗܐ ܗܘܐ ܗܝܪܢܝ ܘܟܠ ܐܢܝ ܡܢܕܝܢ̈ܐ ܕܥܒܕܐ ܝܘܢ. ܦܘܫܘܢ ܒܫܠܡܐ ܡܪܢ.